ܐܝܢܐ ܡܪܕܐ ܚܕܐ ܡܕܝܢܬܐ ܕܣܘܪܝܝܐ، ܗܪ ܟܐ ܒܦܢܝܬܐ ܕܒܝܬ ܢܗܪܝܢ. ܐܚܢܢ ܠܐ ܬܝܘܢ ܟܪܝܬܐ ܥܠܝܢܐ ܐܝ ܬܫܥܝܬܐ ܕܝ ܣܘܪܝܝܘܬܐ ܐܘ ܐܝ ܡܪܕܘܬܐ ܣܘܪܝܝܬܐ ܒܟܬܒܬܐ ܐܬܝܐ ܗܠ ܐܕܝܘܡܐ. ܐܘ ܒܪܢܫܐ ܕܟܬܒ، ܠܙܡ غلبة ܕܗܘܐ ܠܗ أخلاق ܒܣܝܡܐ ܘܬܪܒܝܬܐ ܛܒܬܐ، ܕܠܐ ܡܟܘ ܢܫ̈ܐ ܒܟܬܒܬܐ. ܐܝ ܟܬܒܬܐ ܠܐ ܬܝܘ ܣܝܦܐ ܕܡܟܝܘ ܕܐܢ ܢܫ̈ܐ ܐܒܐ. ܫܡܘܥ̈ܐ ܡܝܩܪ̈ܐ، ܠܝܬܐ ܫܟܘܚܬܐ، ܝܥܢܝ إيجاد ܕܟܡܝܢܐ ܠܗ ܕܐܘ ܒܪܢܫܐ ܡܟܬܪܥ ܠܗ، ܕܚܙܐ ܠܗ ܒܚܝܐ ܕܝ ܢܫܘܬܐ، ܬܘܛܪ ܡܘܟܬܒܐ. ܐܝ ܡܪܕܘܬܐ ܡܚܝܠܬܐ ܝܐ ܓܒܝܢܐ، ܐܘ أخلاق ܡܚܝܠܐ ܝܐ ܓܒܝܢܐ، ܐܝ ܬܪܒܝܬܐ ܡܚܝܠܬܐ ܝܐ ܓܒܝܢܐ، ܡܘܚܣ ܒܠܟܐ ܟܬܠܢ ܩܛܪ̈ܐ ܘܒܠܒܘܠܐ ܘܥܣܩܘܬܐ ܒܚܝܐ غلبة ܒܘ ܥܠܡܐ ܢܗܝܪܢܐ. ܐܢ ܢܫ̈ܐ ܟܘܟܠܢ ܥܠ ܐܘ ܕܘܪܐ ܕܢܛܪܝ ܫܚܬܐ ܕܡܝܕܢܗ ܡܕܐ ܠܡܘܟܠܐ، ܐܠܐ ܢܫܐ ܠܐ ܟܢܛܪ ܫܚܬܐ ܕܡܘܝܕ ܠܗ ܟܬܒܐ. ܕܐܘ ܒܪܢܫܐ ܡܢ ܝܘ، ܡܢ ܟܘܒܥ ܒܚܝܐ، ܡܢ ܟܘܒܥ ܚܘܙܐ، ܝܥܢܝ ܟܘܒܥ ܒܣ ܕܙܠ ܠܘ restaurant ܕܐܟܠ ܠܚܡܐ ܘܡܘܟܠܐ، ܐܘ ܓܪܗܐ ܕܒܬܪܐ ܟܬܒܐ. ܝܥܢܝ ܐܝܬܠܘܟ ܡܠܬܐ ܕܘ ܒܪ ܥܒܪܝܐ ܟܐܡܪ ܕܠܐ ܢܛܦܝܢܐ ܡܘ ܛܝܢܐ، ܠܝܒܢ ܫܬܝܢܐ ܡܡ ܡܝܐ ܕܝ ܥܝܢܐ. ܐܝ ܪܘܚܐ ܕܘ ܒܪܢܫܐ ܟܘܬܝܐ ܡ ܐܠܗܐ، energy ܝܘ، ܟܘܬܝܐ ܡ ܐܠܗܐ، ܘܢܘܗܪܐ ܝܘ، ܚܘܒܐ ܝܘ، ܠܝܬܐ ܡܕܐ ܕܠܝܚܐ ܚܪܝܒܐ ܒܪܘܚܐ ܕܘ ܒܪܢܫܐ. ܚܕ ܟܫܦ إنسان، ܕܟܫܦ ܐܝ شخصية ܕܗ، ܕܟܫܦ ܐܝ ܢܦܫܐ ܕܗ، ܕܟܫܦ ܪܘܚܗ، ܘܕܡܘܦܬܚܐ ܐܝ ܥܝܢܐ ܕܘ ܠܒܐ ܕܗ. ܘܠܒܐ ܟܬܠܗ ܣܘܟܠܐ ܚܪܢܐ، ܟܬܝܐ ܬܪܥܐ ܕܟܦܬܚ ܐܘ ܬܪܥܐ ܕܘ ܒܪܢܫܐ ܠܦܝ ܪܘܚܢܝܘܬܐ. ܠܐ ܚܢܐ ܡܘܟܠܐ، ܗܢܝ ܠܟܘܐ، ܐܘ ܦܓܪܐ ܟܬܠܗ ܣܢܝܩܘܬܐ ܕܗ، ܐܝ ܪܘܚܐ ܟܬܠܗ ܣܢܝܩܘܬܐ ܕܗ. ܐܘ ܐܚܘܢܐ ܕܡܫܝܚܐ ܟܬܠܗ ܐܘ ܐܝܩܪܐ ܕܗ. ܐܝ ܚܘܬܐ ܕܡܫܝܚܐ ܟܬܠܗ ܐܘ ܐܝܩܪܐ ܕܗ. ܠܐ ܟܘܐ ܕܝܫܐ ܕܘ ܐܝܩܪܢܐ ܢܝܢܘܐ. ܐܢܝ ܟܡܫܠܗ ܟܡܫܠܐ ܢܫ ܡܘܠܢ ܐܘܢܣ ܠܢ ܪܘܚܝ ܡܢܐ، ܡܝܟܢܐ، ܡܝܟܐ ܐܬܝܢܐ، ܠܝܟܐ ܟܕܙܝܢܐ. ܚܙܘܝ ܪܚܝܡ̈ܐ، ܫܠܡܐ ܐܥܠܝܟܘܢ. ܐܕܝܘܡ ܒܬܚܪܙܬܐ ܚܕܬܐ ܢܩܠܚ ܠܗ ܐܥܡܝܟܘܢ. ܐܕܝܘܡ ܐܘܪܚܐ ܕܝ ܬܚܪܙܬܐ ܕܝ ܡܘܬܪܐ ܝܘ ܡܝ ܡܕܝܢܬܐ ܫܦܝܪܬܐ ܘܡܟܬܒܙܒܢܝܬܐ ܡܝ ܡܪܕܐ، ܡܠܦܢܐ ܡܝܩܪܐ ܝܘܣܦ ܒܟܬܫ. ܡܠܦܢܐ، ܫܠܡܐ ܐܥܠܘܟ، ܒܫܝܢܐ ܘܒܫܠܡܐ ܐܬܬ ܠܘܟܢ ܥܠܝܕܢ ܕܘܝܘ. ܒܫܝܢܐ ܘܒܫܠܡܐ ܡܝܩܪܬܐ ܪܚܝܡܬܐ ܢܝܢܘܐ، ܘܫܠܡܐ ܘܐܝܩܪܐ ܠܡܦܪܓܢܬܟܘ ܟܠܗ ܘܬܘܕܝ ܣܓܝ. ܝܐ ܒܫܝܢܐ ܡܠܦܢܐ، ܬܘܕܝ ܣܓܝ ܕܡܩܒܠܘܟ ܐܝ ܙܡܝܢܘܬܐ، ܦܨܝܚܝܢܐ ܕܟܕܘܝܢܐ ܐܕܝܘܡ ܐܥܡܘܟ. ܡܠܦܢܐ، ܟܝܕ ܗܬ ܝܕܝܥܐ ܗܬ، ܣܡܠܘܟ ܬܚܪܙܝܬܐ ܣܬܢܐ غلبة، غلبة ܡܢ ܢܫ̈ܐ ܟܘܕܥܝ ܠܘܟ، ܐܠܐ ܠܫܢ ܐܢ ܦܪܓܢ̈ܐ ܐܘܠܢܐ ܩܕ ܟܕܠܘܩܢ ܒܝ ܬܚܪܙܬܬܐ، ܕܝܕܥܝ ܡܠܦܢܐ ܝܘܣܦ ܒܟܬܫ ܡܢ ܝܘ، ܡܝܟܐ ܝܘ، ܡܢ ܣܡܠܗ ܗܘܠ ܠܥܕܐ، ܕܒܬ ܠܢ ܗܘܚܐ ܟܪܝܘܝܬ ܡܘܕܥܢܘܬܐ ܐܥܠܘܟ ܟܕ ܡܦܨܚܢܐ. ܬܘܕܝ ܣܓܝ ܕܘ ܫܪܪܐ، ܟܬܠܝ ܟܘܚܘܕܢܐ ܩܕ غلبة ܗܘܚܐ ܕܡܚܟܝܢܐ ܥܠ ܪܘܚܝ ܡܕܢ̈ܐ، ܝܥܢܝ ܠܐ ܟܒܣܡ ܠܝ، ܒܣ مادام ܟܘܬܐ ܫܘܠܐ، ܐܢܐ ܐܫܡܝ ܝܘܣܦ ܒܟܬܫ، ܡܘܠܘܕܐ ܕܗܣܢܐ ܐܝܩܪܝܬܐ ܕܟܬܝܐ ܒܦܢܝܬܐ ܕܘ ܛܘܪܐ ܕܩܪܕܘ ܕܓܡܝܕܐ ܛܘܪܐ ܕܓܘܕܝ ܐܕܝܘܡܐ. ܟܕ ܟܬܝܐ ܝܕܝܥܐ ܐܘ ܛܘܪܐ ܕܩܪܕܘ ܬܡܐ ܟܬܘܐ ܒܗܪܐ ܥܫܝܢܐ ܒܙܒܢܐ ܡܢ ܙܒܢ̈ܐ ܕܝ ܡܪܕܘܬܐ ܣܘܪܝܝܬܐ. ܘܐܘܢܣܬܐ ܟܕ ܐܒܪܐ ܕܝܩܪܝܬܐ ܕܡܘܠܕܢܐ ܒܗܣܢܐ ܡܪܒܝܢܐ ܗܘܠ 7 ܫܢ̈ܐ، 6 ܫܢ̈ܐ ܗܘܚܐ ܡܕܐ، ܘܒܬܪ ܒܒܝ ܡܢܛܠ ܠܝ ܠܡܕܝܕ، ܐܢܐ ܐܝܡܝ ܡܢ ܡܕܝܕ ܘܐ، ܦܐܫܢܐ ܓܒܐ ܓܕܝ، ܘܩܪܐ ܠܝ ܡܟܡܠ ܠܝ ܐܝ ܡܕܪܫܬܐ ܫܪܘܝܬܐ، ܘܒܬܪ ܥܒܪܢܐ ܠܝ ܡܨܥܝܬܐ ܐܘܪܬܐ ܩܘܠ ܡܕܝܕ، ܒܬܪ ܗܘܚܐ ܗܘܝ ܓܕܐ، ܕܥܒܪܢܐ ܠܝ ܕܝܪܐ ܕܡܪ ܓܒܪܝܠ ܟܕ ܝܠܘܦܐ، ܘܡܝ ܕܝܪܐ ܕܡܪ ܓܒܪܝܠ ܡܬܡ ܠܝ ܡܕܪܫܬܐ ܥܠܝܬܐ ܕܟܡܝܢܐ ܠܗ high school ܐܘ ܠܝܣܐ، ܘܒܬܪ ܗܘܝ ܨܒܝܢܐ ܠܝ ܡܕܒܪܢܘܬܐ ܕܝ ܕܝܪܐ، ܕܦܫܢܐ ܒܝ ܕܝܪܐ ܒܘ ܓܘܫܡܐ ܡܕܒܪܢܝܐ ܕܝ ܕܝܪܐ، ܘܡܥܘܢ ܠܝ ܐܝ ܕܝܪܐ ܡܐ 58 ܘܗܘܠ 2005، ܟܕ ܗܕܡܐ ܥܒܘܕܐ ܒܬܫܡܫܬܐ ܕܝ ܕܝܪܐ، ܕܝ ܚܣܝܘܬܐ، ܕܝ ܟܘܬܒܘܬܐ، ܕܝ ܡܠܦܢܘܬܐ، ܕܝ ܡܕܒܪܢܘܬܐ، ܘܒܓܠܒܐ ܦܪ̈ܥܐ ܦܪ̈ܝܫܐ ܕܝ ܡܬܡܠܟܢܘܬܐ، ܕܠܘܙܡܐ ܒܙܒܢ̈ܐ ܡܝܪ̈ܐ ܕܝܢܐ ܩܕ ܛܘܪ ܥܒܕܝܢ ܐܝ ܓܠܘܬܐ ܕܟܬܘܐ ܚܪܦܬܐ ܓܠܒܐ ܘܥܡܐ ܕܡܗܙܡܐ، ܟܬܘܐ ܠܢ ܥܡ ܐܝ ܡܕܒܪܢܘܬܐ ܕܝ ܕܝܪܐ ܨܒܝܢܐ ܥܫܝܢܐ، ܣܩܒܠܝܐ ܕܟܠ ܡܩܒܠ ܕܝ ܓܠܘܬܐ، ܛܘܪ ܥܒܕܝܢ، ܐܝ ܦܢܝܬܐ ܕܛܘܪ ܥܒܕܝܢ، ܝܪܬܘܬܐ ܝܘ ܓܘܥܠܢܐ ܝܘ، ܗܘܠ ܕܐܬܐ ܡܝܢܢ ܕܠܐ ܛܪܝܢܐ ܕܟܠܝܐ ܡܝ ܡܪܕܘܬܐ ܣܘܪܝܝܬܐ ܡܥܐ ܡܘܪܝܕܐ ܫܪܫܢܝܐ، ܘܗܘܚܐ ܡܪܒܝܢܐ ܒܝ ܚܘܒܬܐ ܘܒܝ ܬܪܒܝܬܬܐ، ܘܛܒܝ ܟܘܒܥܢܐ ܕܘܡܢܘܣܬܐ، ܐܢܐ ܒܘ ܙܒܢܐ ܕܟܬܘܝܢܐ ܗܕܡܐ ܥܒܘܕܐ ܒܝ ܕܝܪܐ ܕܡܪ ܓܒܪܝܠ، ܣܡ ܠܝ ܡܠܦܢܘܬܐ ܣܬܐ ܓܠܒܐ، ܓܠܒܐ ܚܒܪ̈ܢܐ ܥܘܕܐ ܕܫܡܥܝ ܠܢ ܒܠܟܐ ܗܘܝ ܠܢ ܬܥܒܐ ܡܫܘܬܦܐ ܥܡ ܚܕܕܐ ܒܘ ܠܫܢܐ ܒܝ ܡܪܕܘܬܐ، ܘܗܘܚܐ ܒܬܪ 1005 ܗܘܝ ܨܒܝܢܐ ܕܡܦܪܫܢܐ ܡܝ ܕܝܪܐ، ܡܝ ܐܝܟܢܐ ܐܝܩܪܬܢܝܬܐ ܕܝܕܝ، ܘܐܬܝܢܐ ܚܙܐ ܠܝ ܪܘܚܝ ܡܪܕܐ ܘܥܕܐ ܡܪܕܐ ܝܢܐ، ܘܦܨܝܚܘܝܐ ܝܢܐ ܕܟܬܢܐ ܗܪܟܐ ܒܘ ܐܬܪܐ ܚܕ ܚܕ ܡܫܡܫܢܐ ܕܝ ܡܪܕܘܬܐ ܣܘܪܝܝܬܐ، ܘܢܛܘܪܐ ܕܘ ܟܪܡܐ ܫܝܬܢܝܐ ܕܝ ܝܪܬܘܬܐ ܕܟܬܠܢ ܘܡܕܐ ܕܟܬܠܢ ܗܪܟܐ. ܟܡܓܪܒܢܐ ܕܗܘܢܐ ܡܘܬܪܢܐ ܠܚܝ̈ܐ ܟܢܘܫܝܝܐ ܘܡܪܕܘܬܢܝܐ ܗܪܟܐ ܕܝ ܦܢܝܬܐ ܠܐ ܒܙܠܘ ܥܡܝܕܢ، ܓܘܢܐܝܬ ܐܢܐ ܟܬܠܝ ܚܘܒܐ ܪܘܚܬܐ ܠܦܝܢܫܘܬܐ ܠܦܚܝ̈ܐ، ܘܟܡܢܛܢܐ ܚܝܠܐ ܪܥܝܢܝܐ ܡܝ ܡܪܕܘܬܐ ܣܘܪܝܝܬܐ، ܡܝ ܚܘܒܐ ܕܡܫܝܚܐ، ܘܟܡܟܪܢܐ ܗܘܟܐ ܪܥܝܢܐ، ܒܠܟܐ ܕܠܝܬܐ ܒܚܝ̈ܐ ܝܘܡܝ̈ܐ، ܐܘ ܟܢܘܫܝܝܐ، ܐܘ ܡܪܕܘܬܢܝܐ، ܐܘ ܚܬܐ ܦܘܠܝܛܝܩܝܐ ܕܝ ܦܢܝܬܬ̈ܐ ܕܝܕܢ، ܟܬܠܝ ܗܘܟܐ ܚܘܦܛ̈ܐ ܟܢܘܫܝܝܐ ܘܡܪܕܘܬܢܝܐ، ܘܐܩܬܝܦܢܐ ܒܣ ܫܘܬܐܣ̈ܐ civil ܕܝ ܦܢܝܬܐ ܕܡܪܕܐ، ܘܟܕ ܡܦܕܠ ܓܕܣܐ ܡܠܟ ܡܪܕܐ ܓܪܘܚܡܢܐ ܠܗ ܘܒܣܡܬܐ ܝܐ، ܘܟܬܠܗ ܢܒܗܐ ܒܣܝܡܐ ܠܟܠܝܢܐ، ܘܡܪܟܣܬܐ ܟܘܒܢܐ ܫܠܡܐ ܘܐܝܩܪܐ ܢܩܐ ܚܪܬܐ ܠܥܘܡܪ̈ܐ ܫܪܫܢܝ̈ܐ ܕܡܪܕܐ ܟܠܗ، ܐܝܕܐ ܣܘܪܝܝܐ، ܐܝܕܐ ܥܪܒܝܐ، ܐܝܕܐ ܟܘܪܕܝܐ، ܘܐܝܕܐ ܡܕܒܪ̈ܢܐ ܕܡܪܕܐ، ܢܫ̈ܐ ܪܘܫܡܝ̈ܐ ܬܘܪ̈ܟܝܐ ܕܟܬܠܢ ܗܪܟܐ ܒܡܪܕܐ، ܘܗܬܟܝ ܒܝ ܕܐܡܪܢܐ، ܬܘܕܝ ܣܓܝ. ܐܝܢ ܡܠܦܢܐ، ܬܘܕܝ ܐܠܘܟ ܣܬܢܐ. ܟܝܒܘܟ ܕܒܬ ܠܢ ܢܫܡܥ ܡܘܕܥܢܘܬܐ ܥܠ ܚܝ̈ܐ ܕܡܪܕܐ، ܐܝ ܕܪܒܢܐ، ܐܝ ܕܪܒܐ ܟܥܝܫܝ ܐܢܣܢ̈ܐ ܬܡܐ، ܘܫܡܐ ܕܡܪܕܐ ܡܐܝܟܐ ܟܐܬܐ، ܡܩܐ ܥܬܝܩܘܝܐ، ܟܬܠܗ ܩܠܥܐ ܣܬܐ ܝܕܥܬܐ ܐܝ ܡܕܝܢܬܐ ܕܡܪܕܐ. ܝܥܢܝ ܟܐܡܪܢܐ ܚܕܐ ܡܕܝܢܬܐ ܡܪܕܐ، ܝܥܢܝ ܢܩܐ ܕܥܪܝܢܐ ܗܘܟܐ ܦܘܚܬܐ ܚܝܦܬܐ، ܠܐ ܓܠܒܐ ܥܡܩܬܐ، ܕܥܪܝܢܐ ܠܘ ܡܟܬܒ ܙܒܢܐ، ܟܚܙܝܢܐ ܡܪܕܐ ܚܕܐ ܡܕܝܢܬܐ ܕܣܘܪܝܝܐ ܗܪܟܐ ܒܝ ܦܢܝܬܐ ܕܒܝܬ ܢܗܪܝܢ، ܟܝܬܐ ܟܡܐ ܡܕܝܢܬܐ ܕܡܥܡܪܢܐ ܠܢܐ ܐܒܗܬܝܕܢ ܡܩܡ ܡܫܝܚܐ، ܟܡܝܢܐ ܠܡܕܝܢܬܐ ܕܣܘܪܝܝܐ ܝܢܐ. ܡܘܟܐ ܡܪܕܐ ܚܕܐ ܡܢܝ ܝܐ ܐܘܡܝܬ، ܟܝܬܐ ܐܘܪܗܝ، ܟܝܬܐ ܗܘܟܐ ܡܕܝܬ، ܟܝܬܐ ܓܙܝܪܐ، ܓܙܪܬܐ ܕܩܪܕܘ، ܘܟܝܬܐ ܒܝ ܦܢܝܬܐ ܕܒܝܬ ܢܗܪܝܢ ܓܠܒܐ ܡܕܝܢܬܐ، ܕܡܝܢܐ ܕܟܐܬܢ ܡܘ ܙܒܢܐ ܕܡܩܡ ܡܫܝܚܐ ܕܥܡܝܪܝ، ܘܗܘܠ ܐܕܝܘܡܐ ܟܡܕܘܡܝ ܐܚܝ̈ܐ ܒܡܕܝܢܬܢܝ. ܟܕ ܟܬܘ ܝܕܝܥܐ ܗܕܣܐ ܡܩܡ ܟܝܟܐ ܕܡܦܕܠܟ ܡܝܩܪܬܐ ܪܚܝܡܬܐ ܢܝܢܘܐ ܡܠܟ ܟܬܠܗ ܩܠܥܐ. ܐܫܡܢ ܡܪܕܐ ܡܘܣܪܘܝܐ ܥܡܘ ܩܠܥܐ ܕܟܬܠܗ. ܡܪܕܐ ܒܘ ܣܘܪܝܝܐ ܐܘ ܟܝܬ حصن، ܝܥܢܝ ܡܥܢܝܕܐ قلعة. ܐܝܢܐ ܩܕ ܟܡܝܢܐ ܡܪܕܝܢ، ܐܝ ܡܥܢܝܕܐ قلعة ܕܓܠܒܐ. ܟܝܬܐ ܚܕܪ ܡܪܕܐ ܣܬܐ قلعة ܕܡܘܟܐ، ܐܫܡܢ ܕܡܪܕܐ ܓܠܒܐ ܡܟܬܒ ܙܒܢܝܐ ܡܩܐ ܥܬܝܩܘܝܐ، ܘܡܪܕܐ ܣܬܐ، ܝܥܢܝ ܐܝ قلعة ܕܡܪܕܐ ܣܬܐ ܗܩܐ ܥܬܝܩܬܐ ܝܐ. ܡܘܟܐ، ܐܘ ܫܡܐ ܣܘܪܝܝܐ ܕܡܪܕܐ، ܘܐܝ ܣܘܪܝܝܘܬܐ ܥܡ ܚܕܕܐ ܡܗܠܟܐ ܒܘ ܝܘܒܠܐ ܕܘ ܡܟܬܒ ܙܒܢܐ ܐܘ ܕܝ ܬܫܥܝܬܐ ܕܝ ܢܫܘܬܐ. ܠܝܬܐ ܙܒܢܐ ܡܐ ܙܒܢܐ ܕܐܝ ܣܘܪܝܝܘܬܐ ܠܐ ܝܬܒܐ ܒܡܪܕܐ، ܘܟܕ ܟܬܘ ܝܕܝܥܐ، ܐܝ ܦܛܪܝܪܟܘܬܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܦܝܫܐ ܚܕܪ 650 ܫܢ̈ܐ ܗܪܟܐ ܒܡܪܕܐ، ܒܕܝܪܐ ܕܟܘܪܟܡܐ، ܒܕܝܪܐ ܕܙܥܦܪܢ. ܡܘܟܐ، ܘܩܐܡ ܓܠܒܐ ܝܕܥܬܢ̈ܐ، ܚܟܝܡ̈ܐ، ܦܪ̈ܫܐ ܕܝ ܡܠܬܐ، ܕܘ ܣܘܥܪܢܐ، ܦܘܠܝܛܝܩܝ̈ܐ، ܡܪܕܘܬܢܝ̈ܐ، ܥܬܝܪ̈ܐ، ܡܝ ܦܢܝܬܐ ܕܡܪܕܐ، ܘܕܝܠܢܐܝܬ ܡܝ ܡܕܝܢܬܐ ܕܡܪܕܐ. ܗܪܟܐ ܟܝܒܝ ܡܢܛܢܐ ܠܘ ܒܠܐ ܥܡ ܐܝܩܪܐ ܪܒܐ ܡܢܘܚ ܢܦܫܐ ܚܣܝܐ ܝܘܚܢܢ ܚܢܐ ܕܘܠܒܢܝ، ܟܬܝܐ ܐܘ ܡܠܦܢܐ ܐܘ ܪܒܐ ܕܟܠܝܢܐ، ܗܢܝ ܕܓܪܘܚܡܝܢܐ ܐܘ ܠܫܢܐ ܣܘܪܝܝܐ، ܡܪܕܘܬܐ ܣܘܪܝܝܬܐ، ܒܘ ܕܪܐ ܚܪܝܐ، ܟܬܝܐ ܡܫܒܠܢܐ ܕܟܠܝܢܐ ܒܪܥܝܢܝܕܗ، ܒܬܪܒܝܬܝܕܗ، ܒܘ ܐܟܠܩܝܕܗ، ܒܪܘܚܢܘܬܝܕܗ، ܘܒܘ ܣܘܟܠܐ ܥܡܝܩܐ ܕܟܬܠܗ ܠܦܝ ܢܫܘܬܐ ܘܠܦܝ ܡܪܕܘܬܝܕܗ. ܡܘܟܐ، ܐܢܐ ܡܪܕܐ ܓܠܒܐ ܟܬܠܗ ܚܘܒܐ ܦܪܝܫܐ ܓܒܝ، ܛܒܝ ܟܠܗ ܛܘܪ ܥܒܕܝܢ، ܟܠܗ ܒܝܬ ܢܗܪܝܢ، ܟܠ ܕܘܟܬܐ ܕܟܬܠܢ ܝܪܬܘܬܐ ܥܬܝܩܬܐ، تاريخ، ܡܟܬܒ ܙܒܢܐ، ܬܫܥܝܬܐ، ܐܝ ܪܘܚܝܕܝ ܟܒܘܣܡܐ ܛܡܐ، ܒܣ ܡܕܝܐ ܕܝ ܕܪܓܫܬܝܕܝ ܝܐ، ܕܡܪܒܝܢܐ ܐܝܒܐ، ܐܝ ܩܪܝܬܝܕܝ ܕܪܓܫܬܝܕܝ ܝܐ ܕܡܪܒܝܢܐ، ܒܣ ܡܪܕܐ ܟܬܠܝ ܠܗ ܚܘܒܐ ܦܪܝܫܐ، ܕܟܐܬܐ ܡܘ ܥܘܡܩܐ ܡܟܬܒ ܙܒܢܝܐ ܕܒܝܬ ܢܗܪܝܢ، ܘܡܘ ܣܘܟܠܐ ܒܣܝܡܐ ܕܟܬܠܗ ܗܘܠ ܐܕܝܘܡܐ ܠܘ ܫܡܥܐ ܕܝ ܐܕܢܐ. ܡܘܟܐ ܐܢܐ ܒܦܠܚܢܝܕܝ ܐܟܢܘܫܝܝܐ ܘܡܪܕܘܬܢܝܐ ܗܪܟܐ ܒܝ ܦܢܝܬܐ، ܐܝܢܐ ܩܕ ܡܫܓܘܠܝܢܐ ܐܚܢܐ ܠܐ ܠعلمي سياسي ܡܫܓܘܠܝܢܐ ܡܝܕܢ̈ܐ، ܟܐܡܪܢܐ ܓܠܙܡ ܡܩܘܝܢܐ ܐܝ ܪܘܚܐ ܕܡܪܕܐ. ܡܩܘܨܕܢܐ ܗܪܟܐ ܐܝ ܪܘܚܐ ܕܡܪܕܐ، ܕܝ ܐܘܝܘܬܐ، ܕܝ ܒܣܝܡܘܬܐ، ܕܝ ܝܚܢܘܬܐ، ܕܐܢ ܢܫ̈ܐ ܡܩܒܠܝ ܚܕܕܐ، ܡܪܕܘܬܐ ܦܪܝܫܐ، ܗܝܡܢܘܬܐ ܦܪܝܫܐ، ܥܡܐ ܦܪܝܫܐ، ܟܢܫܐ ܦܪܝܫܐ، ܕܟܥܝܫܝ ܗܪܟܐ ܥܡ ܚܕܕܐ، ܕܗܘܠܗ ܚܘܒܐ ܘܒܣܝܡܘܬܐ ܘܩܪܝܒܘܬܐ ܠܚܕܕܐ، ܘܟܠܢ ܥܡ ܚܕܕܐ ܚܕ ܡܪܕܢܝܐ، ܕܡܢܛܝܢܐ ܡܪܕܐ ܠܕܪܓܐ ܕܟܬܝܘ ܠܐܝܩܬܪ ܠܘ ܡܟܬܒ ܙܒܢܝܕܐ، ܐܘ ܠܘ ܫܘܦܪܐ ܕܟܬܠܗ ܒܘ ܡܟܬܒ ܙܒܢܐ. ܗܕܟ ܒܝ ܕܐܡܪܢܘ ܥܠ ܡܪܕܐ ܗܘܟܐ ܟܪܝܘܝܬ. ܐܝ ܐܫܪ، ܕܘܟܬܘ ܓܠܒܐ ܫܦܝܪܬܐ، ܘܟܠ ܚܕ ܟܙܐ ܨܘܥܘܪܘܬܐ ܠܘ ܐܬܪܐ، ܟܡܬܝܩܢܢܐ ܟܠܙܡ ܗܘܟܐ ܡܘ ܚܘܕܪ ܒܝܕܐ ܥܠ ܡܪܕܐ ܣܬܢܐ ܕܣܘܝܡ ܨܘܥܘܪܘܬܐ ܠܬܡܐ، ܕܘܟܬܘ ܓܠܒܐ ܫܦܝܪܬܐ، ܘܟܡܬܢܚܘ ܐܝ ܢܦܫܐ ܕܘ ܒܪܢܫܝܐ. ܡܠܦܢܐ ܝܥܢܝ، ܘܬܬܢܝܚܘ ܕܐܝ ܢܦܫܐ، ܬܒܝ ܡܪܕܐ ܟܬܠܗ ܐܘ ܕܘܪܘܐ، ܒܣ ܠܘ ܛܘܥܝܬܘ ܒܝܬ ܢܗܪܝܢ ܟܠܗ، ܘܐܬܪܝܕܢ ܟܠܗ، ܐܘܪܗܝܐ ܗܘܟܝܐ، ܐܦܢܝܘܬܐ ܐܚܪܢܐ ܕܝܕܢ ܐܘ ܛܘܪܐ ܕܝܙܠܘ ܗܘܟܝܐ، ܐܝܢܐ ܩܕ ܙܢܐ ܠܘ ܓܪܒܝܐ ܕܘ ܥܝܪܩ، ܐܦܢܝܘܬܐ ܕܟܬܠܢ ܬܡܐ ܟܠܗ، ܥܠ ܕܟܬܢܐ ܓܠܒܐ، ܓܠܒܐ، ܓܠܒܐ ܥܬܝܩܐ ܒܬܫܥܝܬܐ ܕܝ ܢܫܘܬܐ، ܘܓܠܒܐ ܐܝ ܡܫܝܚܝܘܬܐ، ܐܝ ܣܘܪܝܝܘܬܐ ܕܝܕܢ ܗܪܟܐ ܩܘܝܬܐ ܗܘܐ ܒܣ ܙܒܢܐ، ܟܝܬܘ ܪܘܚܐ ܕܐܢܪܓܝ ܒܣܝܡܐ، ܘܐܘ ܚܕ ܟܬܝܘ ܦܪܘܫܐ، ܟܩܘܝܬܘ ܐܢܪܓܝܢܐ ܐܝܒܗ ܘܟܡܬܢܚܝ ܪܘܚܝܕܐ. ܫܪܠܝܐ، ܫܪܠܝܐ. ܐܚܬܝ ܥܕܐ ܒܬܪܥܒܕܝܢ ܟܠܗ، ܐܕܘ ܟܘܬܐ ܕܙܝܢ ܐܘܢ ܣܬܢܐ ܟܪܚܫܢܐ ܡܕܢܐ ܓܠܒܐ ܩܘܝܐ. ܟܝܬܘ ܐܢܪܓܝ ܬܡܐ ܡܕܐ ܥܓܒܝܐ، ܗܪܟܐ ܒܐܘܪܘܦܐ ܒܚܝܐ ܕܠܐ ܒܪܓܫܠܗ ܘܠܐ ܟܡܚܣܠܗ ܡܕܐ ܒܘ ܓܫܡܝܕܐ. طبعا ܐܘ ܐܬܪܝܕܢ ܡܕܐ ܐܚܪܢܐ ܡܠܦܢܐ. ܠܐ ܘܝܢܐ ܓܠܒܐ ܗܢܐ. ܝܥܢܝ ܒܥܝܢܐ ܠܐ ܒܥܝܢܐ ܐܘ ܐܬܪܝܕܢ ܗܘܟܝܐ. ܝܥܢܝ ܐܘ ܐܬܪܝܕܢ ܐܚܢܐ ܟܝܢܝܬܐ ܟܠ ܚܕ ܪܘܚܡ ܐܘ ܐܬܪܝܕܐ، ܝܥܢܝ ܐܚܢܐ ܓܠܒܐ ܟܝܢܝܐ ܝܘ ܕܡܝܢܐ ܐܢܐ ܐܘܪܘܦܝܐ ܣܕ ܪܘܚܡܝ ܐܘ ܐܬܪܬܐ، ܒܟܝܢܢܐ، ܒܒܪܝܬܬܐ ܕܟܥܝܫܝܢ ܐܝܟܐ ܕܗܘܐ، ܟܠ ܢܫܐ ܟܠܙܡ ܪܘܚܡ ܐܘ ܐܬܪܝܕܐ، ܐܝܢܐ ܩܕ ܚܕ ܠܐ ܪܘܚܡ ܐܘ ܐܬܪܝܕܐ، ܠܐ ܝܒܐ ܡܫܘܫܛܠܗ. ܒܣ ܐܢܐ ܩܐ ܐܚܢܐ، ܚܕ ܥܡܐ، ܚܕ ܝܘܪܬܘܬܐ، ܚܕ ܡܪܕܘܬܐ، ܐܘ ܐܬܪܝܕܢ ܟܬܠܗ ܕܝܠܝܘܬܐ ܦܪܝܫܘܬܐ ܒܬܫܥܝܬܐ ܕܝ ܢܫܘܬܐ. ܡܘ ܚܣܟ ܪܘܚܡܝܢܐ ܠܗ ܙܘܝܘܕܐ. ܙܬܪ. ܗܘܟܝܐ. ܙܬܪ. ܡܠܦܢܐ ܗܕܟ ܟܬܘܠܘܟ ܟܬܘܒܐ، ܟܝܒܘܟ ܡܚܟܬܠܢ ܥܠ ܟܬܘܒܝܕܘܟ ܐܫܡܐ، ܟܡܐ ܟܬܘܒܐ، ܥܠ ܐܝܢܐ ܨܒܘܬܐ ܟܬܝܒܝܠܘܟ. ܬܘܕܝ ܡܝܩܪܬܐ ܘܪܚܝܡܬܐ ܢܝܢܘܐ ܟܘܕܥܬ، ܚܕ ܡܝܩܡ ܟܝܟܐ ܕܡܠܝ ܣܬܐ ܐܘܢܘ ܡܪܒܢܐ، ܩܝܡܢܐ، ܥܡܘܩܢ ܝܘ، ܚܙܝܠܝ ܦܬܚܠܝ ܥܝܢܘܬܝ، ܒܬܪ ܡܕ ܝܠܦܝܢܐ ܡܕܢܐ ܡܪ ܓܒܪܝܐܝܠ ܘܗܘܝܢܐ ܫܡܫܢܐ ܐܘܢܘ ܛܪܘܙܐ ܕܝ ܕܝܪܐ ܘܕܝ ܚܣܝܘܬܐ ܘܡܠܦܢܘܬܐ ܘܫܪܟܐ ܘܫܪܟܐ. ܝܥܢܝ ܟܝܟܐ ܘܗܢܝܕܝ ܕܝ ܡܪܕܘܬܐ ܐܘ ܕܝ ܣܦܪܝܘܬܐ ܢܦܩܠܝ ܚܘܠܐ ܘܩܢܝܐ، ܐܝ ܚܘܒܐ ܕܘ ܩܢܝܐ ܘܕܝ ܟܬܒܬܐ ܗܘܝܠܝ ܗܘܟܐ ܘܐܘܢܘ ܡܒܚܒܫܠܝ ܓܠܒܐ ܚܦܪܠܝ ܪܘܚܝ، ܘܩܪܝܠܝ ܟܬܘܒܐ ܓܠܒܐ ܡܒܕܠܐ ܡܫܚܠܦܐ ܡܢ ܒܪܝܬܐ ܟܠܗ، ܠܐ ܒܣ ܕܝܕܢ. ܒܣ ܕܝܠܘܢ ܝܕܝܢܐ ܩܕ ܩܪܝܠܝ ܐܟ ܟܬܘܒܐ ܣܘܪܝܝܐ، ܐܟ ܣܦܪܐ ܣܘܪܝܝܐ، ܐܝ ܪܘܚܝܕܝ ܙܕ ܬܢܝܚܐ ܘܒܣܝܡܐ ܡܘܚܐ، ܟܬܘܐ ܒܘܥܘܬܐ ܐܘ ܓܘܪܓܐ، motivation، ܕܦܘܟܐ، ܡܓܠܒܐ ܝܕܥܬܢ̈ܐ ܕܝ ܣܘܪܝܝܘܬܐ، ܡܠܦܢ̈ܐ، ܚܣܝ̈ܐ، حتى ܒܕܪܓܐ ܕܦܛܪܝܪܟܐ، ܡܪܠܝ ܐܢܘ ܟܠܙܡ ܣܝܡܬ ܡܕܐ ܠܘ ܠܫܢܐ ܘܠܝ ܡܪܕܘܬܐ ܘܦܪܫܬ ܪܘܚܘܟ ܠܘ ܡܕܢܐ، ܟܝܟܐ ܠܝܬܠܢ ܓܠܒܐ ܢܫ̈ܐ ܘܚܕ ܟܡܬܥܒ ܘܗܘܢܝܕܐ ܒܡܕܢܢܝ. ܡܘܚܐ، ܠܬܡ، ܠܬܡ، ܠܬܡ ܘܓܘܪܓܢܐ ܘܒܚܪܝܬܘܢܐ ܩܕ ܚܙܝܠܝ ܠܝ ܙܒܢܐ ܣܦܝܩܐ ܘܓܪܫܠܝ ܪܘܚܝ ܡܢ ܡܕܒܪܢܘܬܐ ܕܟܬܘܝܠܝ، ܦܪܫܠܝ ܪܘܚܝ ܟܝܟܐ ܠܘ ܠܫܢܐ ܘܠܝ ܡܪܕܘܬܐ ܘܠܐ ܡܕܢܐ ܕܥܘܕ ܕܟܣܡܢܐ ܐܚܘܦܘܬܐ ܟܢܘܫܝܝܐ ܡܪܕܘܬܢܝܐ. ܝܥܢܝ ܚܙܝܠܝ ܣܢܝܩܘܬܐ ܓܠܒܐ ܕܐܢܘ ܘܐܝ ܟܬܒܬܐ ܟܠܙܡ ܡܥܫܝܢܐ ܠܗ. ܠܐܢܘ ܟܘܕܥܬ، ܘܐܝ ܟܬܒܬܐ ܐܚܢܐ ܠܝܬ ܝܘܢ ܚܪܝܬܐ ܥܠܝܢܐ، ܐܝ ܬܫܥܝܬܐ ܕܝ ܣܘܪܝܝܘܬܐ، ܐܘ ܐܝ ܡܪܕܘܬܐ ܣܘܪܝܝܬܐ، ܒܟܬܒܬܐ ܐܬܝܐ ܗܠ ܐܕܝܘܡܐ. ܘܡܘܚܐ ܐܘܢܣܬܐ، ܐܘ ܠܫܢܐ ܣܘܪܝܝܐ ܟܬܠܘ ܬܥܒܝܕܐ، ܗܟܐ ܠܐ ܣܘܪܝܝܐ، ܗܟܐ ܠܝ ܡܫܝܚܝܘܬܐ، ܗܟܐ ܠܝ ܢܫܘܬܐ، ܡܘܚܐ ܥܠ ܕܟܬܠܝ ܚܘܒܐ ܓܠܒܐ ܦܪܝܫܐ ܠܘ ܠܫܢܐ ܣܘܪܝܝܐ ܘܕܓܪܘܚܡܢܐ ܠܗ ܚܕ ܡܝܩܡ ܟܝܟܐ ܙܘܝܘܕܐ، ܗܘܐ ܕܦܟܠܗ ܠܝ ܘܐܝ ܚܘܒܐ ܘܓܘܪܓܐ ܕܐ ܚܒܪ̈ܢܐ ܘܕܐ ܪܘܚܡܐ ܕܚܕܘܬܝܟܘ، ܕܦܟܠܝ ܐܘܢܘ ܟܘܬܒܢܐ ܡܕܐ ܕܦܐܫ ܕܡܣܬܦܕܝ ܕܗܘܐ ܝܬܪܘܢܐ ܠܘ ܟܢܫܐ ܓܘܝܐ ܘܒܪܝܐ، ܝܥܢܝ ܠܐ ܢܘܟܪܝܐ ܘܠܐ ܒܝܬܝܐ. ܡܘܚܐ ܡܢ ܙܒܢܐ ܠܙܒܢܐ ܐܝܢܐ ܩܕ ܟܬܠܝ ܣܦܝܩܘܬܐ ܘܙܒܢܐ ܟܘܕ ܕܝ ܟܬܒܬܐ ܟܡܬܥܒܐ ܓܠܒܐ، ܟܘܒܥܠܐ ܙܒܢܐ ܕܦܪܫܬ، ܡܦܬܟܪܬ، ܘܟܠܙܡ ܗܘܬ ܒܬܪܒܝܬܐ ܘܐܚܠܩ ܒܣܝܡܐ، ܘܒܪܢܫܐ ܕܟܘܬܒ، ܟܠܙܡ ܓܠܒܐ ܕܗܘܐ ܠܗ ܐܚܠܩ ܒܣܝܡܐ ܘܬܪܒܝܬܐ ܛܒܬܐ، ܕܠܐ ܡܟܘ ܢܫ̈ܐ ܒܟܬܒܬܐ. ܐܝ ܟܬܒܬܐ ܠܝܬ ܝܘ ܣܝܦܐ ܕܡܟܝܘ ܕܐܢ ܢܫ̈ܐ ܐܝܒܗ. ܐܝ ܟܬܒܬܐ ܕܪܡܢܐ ܝܘ، ܚܘܒܐ ܝܘ، ܕܩܘܕܪܬ ܡܥܘܢܬ ܕܢܫ̈ܐ ܐܝܒܗ. ܐܘܢܘ ܒܘ ܡܢܛܩܐ ܗܘܐ، ܘܡܝ ܡܪܕܘܬܐ ܣܘܪܝܝܬܐ، ܚܕ ܡܕ ܟܡܢܛܝܢܐ ܕܪܡܢܐ ܐܘ ܪܥܝܢܐ ܘܣܘܟܠܐ ܘܡܘ ܝܘܠܦܢܐ ܕܘ ܕܪܐ ܕܝܠܦܢܐ، ܕܟܠܛܢܘܢ ܠܗ، ܓܡܘܙܓܢܘܢ ܠܗ ܒܚܕܕܐ ܘܓܢܘܦܩ ܒܣܒܪܐ ܕܗܘܐ ܡܕܐ ܛܘܒܐ. ܐܘܢܐ ܗܠ ܐܕܝܐ ܛܒܥܝ ܟܬܠܝ ܟܬܒܝ̈ܬܐ ܓܠܒܐ، ܝܥܢܝ ܠܐ ܝܡܝ ܕܘܡܢܐ ܡܩܡ، ܠܐܢ ܐܘܢܐ 25، 30 ܫܢ̈ܐ ܟܬܠܝ ܬܫܡܫܬܐ ܒܥܕܬܐ، ܐܝܕܐ ܒܚܣܝܘܬܐ ܕܛܘܪ ܥܒܕܝܢ، ܐܝܕܐ ܗܪ ܟܐ ܟܝ ܟܡܥܘܢ ܠܝ ܡܪܕܐ ܣܝܕܢܐ ܨܠܝܒܐ، ܒܚܣܝܘܬܐ ܕܡܪܕܐ، ܝܥܢܝ ܒܚܣܝܘܬܐ ܐ ܟܬܒܝ̈ܬܐ ܟܠܗ ܐܘܢܐ ܟܘܬܒܢܐ، ܘܗܢܝ ܟܠܗ ܒܡܝܢܐ ܒܐܪܫܝܒܐ ܕܕܝܪܢܐ. ܒܣ ܐܘܢܐ ܥܠ ܐܝ ܡܪܕܘܬܐ، ܥܠ ܐܝ فلسفة، ܘܥܠ ܐ ܚܝ̈ܐ، ܘܥܠ ܐܝ ܝܘܪܬܘܬܐ ܡܕܐ ܕܟܬܠܢ ܕܟܬܒܠܝ، ܗܠ ܐܕܝܐ ܦܪܝܣ ܒܘ ܫܘܒܠܐ، ܐܘ ܒܘ ܗܘܕܝܐ، ܐܘ ܒܚܘܒܐ، ܒܘ ܥܘܕܪܢܐ ܕܚܒܪ̈ܢܐ ܘܪ̈ܚܡܐ ܡܒܕܠܐ ܕܟܬܠܝ ܒܒܪܝܬܐ ܘܕܟܬܒܟܝ ܠܝ ܠܘ ܥܡܠܢܐ ܢܩܬ ܡܬܥܒܢܐ، ܢܩܬ ܓܠܒܐ ܒܣܝܡܐ. ܗܠ ܐܕܝܐ ܦܪܝܣ ܠܝ ܐܪܒܥܐ ܟܬܒ̈ܐ، ܚܕ ܡܢܗ ܐܘ ܩܡܝܐ ܟܪܝܐ ܚܠܝܨܐ ܝܘ، ܟܠܗ ܣܘܪܝܝܐ ܝܘ، ܦܪܝܣ ܗܘܐ ܒܐܢܓܠܬܪܐ ܘܒܬܪ ܒܘ ܓܪܒܝܐ ܕܘ ܥܝܪܩ، ܒܬܪ ܦܪܝܣ ܠܝ ܐܚܪܢܐ ܣܘܪܝܝܐ، ܟܠܗ ܣܘܪܝܝܐ، ܗܘ ܚܕ ܟܝܒܝ ܡܚܘܝܢܐ ܠܗ ܡܬܝܩܢܐ، ܗܢܝ ܕܟܘܕܝ ܣܘܪܝܝܐ ܡܛܝ ܗܘܐ ܠܝ ܓܠܘܬܐ، ܠܘ ܚܕ ܕܒܥ ܡܩܦܐ ܠܗ، ܒܪܒܙ ܗܘܐ ܒܓܠܘܬܐ، ܐܝܫ ܡܣܐ ܡܚܬ ܗܘܐ ܠܝ ܬܣܪܘܪܐ ܒܘܝܘܝܐ ܕܣܒܪܐ، ܘܐܕܝܐ ܦܪܝܣ ܠܝ ܡܩܡ، ܟܡܢܐ ܡܩܡ ܕܥܒܪܝܢܐ ܠܝ ܫܬܬ̈ܐ، ܗܘ ܚܕ ܡܚܘܝܢܐ، ܕܥܒܪܝܢܐ ܠܝ ܫܬܬ̈ܐ ܕܟܬܢܐ ܐܒܐ، ܦܪܝܣ ܟܬܒܢܐ ܒܬܪܝ ܠܫܢ̈ܐ، ܒܘ ܣܘܪܝܝܐ ܒܘ ܬܘܪܟܝܐ، ܒܘ ܬܘܪܟܝܐ ܐܫܡܗ سرياني كولتورو ܘ ܐܟܣܠ دۆنوشوم، ܘܒܘ ܣܘܪܝܝܐ ܐܣܬܐ ܗܘ ܚܕ ܡܪܕܘܬܐ ܣܘܪܝܝܬܐ ܘܫܘܓܢܝܐ ܓܘܝܐ. ܒܕܘ ܫܪܪܐ ܐܘܢܐ ܦܨܝܚܘܝܐ ܝܢܐ ܓܠܒܐ ܕܘ ܟܬܒܢܐ ܕܩܕܪܢܐ ܕܡܘܦܩܢܐ ܠܗ ܐܘ ܕܡܦܪܣ، ܠܐܢܘ ܟܝܬܐ ܐܝܕܥܬܐ ܓܠܒܐ ܡܬܒܥܝܢܝܬܐ ܕܐܢܘܫܐ ܓܡܣܢܩܝ ܐܠܗ ܒܘ ܙܒܢܢܐ ܕܐܘ ܒܪܢܫܐ ܟܬܝܘ ܓܠܒܐ ܫܚܝܩܐ، خواصر ܓܠܒܐ، ܓܪܒ ܠܝ ܕܡܢܛܝܢܐ ܪܥܝܢܐ ܡܠܘܐܐ ܙܘܡܝܐ ܐܘܢܐ ܟܘܡܢܐ ܠܗ ܡܠܘܐܐ ܬܪܣܝܢܐ، ܡܪܥܝܢܐ ܕܐܢ ܡܠܦܢ̈ܐ ܣܘܪܝܝܐ، ܕܐܘ ܒܪܢܫܐ ܐܝ ܕܪܒܐ ܡܩܘܐ ܪܘܚܗ ܒܚܝܐ، ܐܝ ܕܪܒܐ ܕܗܘܐ ܦܨܝܚܘܝܐ ܒܚܝܐ، ܐܝ ܕܪܒܐ ܟܝܒܐ ܡܥܘܢ ܪܘܚܗ ܘܡܥܘܢ ܚܕܪܗ ܘܒܘܢܐ ܗܘ ܚܕ ܚܝ̈ܐ ܒܣܝܡ̈ܐ، ܐܝܩܪܬܢܘܝܬ، ܟܢܘܫܝܘܝܬ ܘحتى ܦܘܠܝܛܝܩܘܝܬ ܘܡܪܕܘܬܢܘܝܬ. ܘܟܬܠܝ ܟܬܒܐ ܐܚܪܢܐ ܣܬܐ، ܗܘ ܠܝܬܘ ܗܪܟܐ ܫܘܒܩܢܐ ܟܛܠܒܢܐ، ܗܘ ܣܬܐ ܒܘ ܬܘܪܟܝܐ ܦܪܝܣ، سرياني ميستيزمي، ܗܘ ܣܬܐ ܦܪܝܣ، ܟܬܠܗ ܗܘ ܚܕ ܚܝܪܬܐ ܒܣܝܡܬܐ ܗܘ ܣܬܐ ܥܠ ܚܝ̈ܐ، ܐܘ ܕܝܠܢܘܝܬ ܥܠ ܚܝܪܬܐ ܪܘܚܢܝܬܐ ܕܣܘܪܝܝܐ ܒܚܝܐ. ܗܘ ܚܕ ܓܡܬܥܒܝܢܐ ܗܘ ܢܝܕܢ، ܒܥܝܢܐ ܒܘ ܫܟܠܢܐ ܕܗܘܝܢܐ ܡܥܕܪܢܐ ܐܘ ܣܪܒܢܐ، ܝܥܢܝ ܣܡܘܟܐ ܠܝ ܡܪܕܘܬܝܕܢ، ܐܝܕܐ ܗܪܟܐ ܘܐܝܕܐ ܒܓܠܘܬܐ، ܘܕܝܠܢܘܝܬ ܠܐܢܝ ܕܓܪܘܚܡܝ، ܠܐܢ ܐܘܢܐ ܗܪܟܐ ܓܥܫܢܐ ܒܘ ܐܬܪܐ ܘܠܦܪܫܢܐ ܡܘ ܐܬܪܐ، ܟܬܠܝ ܐܣܘܪ̈ܐ ܟܢܘܫܝܝ̈ܐ ܒܪܘܝܐ ܓܠܒܐ ܩܘܝܐ، ܝܘܡܘܝܬ ܥܡ ܢܗܝܪ̈ܐ، ܥܡ ܣܦܝܪ̈ܐ ܬܘܪܟܝܐ، ܥܡ ܟܬܘܒ̈ܐ، ܟܘܬܐ ܫܘܘܠܐ ܓܠܒܐ، ܒܘܩܪ̈ܐ ܓܠܒܐ، ܟܒܥܝ ܝܠܦܝ ܥܠ ܣܘܪܝܝܐ ܒܕܢܐ ܓܠܒܐ، ܟܘܬܐ ܕܘ ܐܬܪܐ ܦܬܝܚ، ܟܙܢ ܟܘܬܢ ܝܡܝܢܐ ܘܣܡܠܐ ܣܘܥܪܘܬܐ، ܟܝܬܐ ܫܟܠ ܕܫܘܘܠܐ، ܢܩܬ ܠܐ ܓܡܝܬܐ ܗܘܐ ܠܗ ܦܘܢܘܝܐ، ܐܘ ܠܐ ܩܘܕܪܝ ܡܝܕܝ ܐܢܘܫܐ ܦܘܢܘܝܐ. ܐܘܢܐ ܒܟܬܒܝ̈ܬܐ ܓܡܓܪܒܢܐ ܕܡܚܘܝܢܐ ܐܘ ܒܗܪܐ ܕܝ ܡܪܕܘܬܐ ܣܘܪܝܝܬܐ، ܡܩܐ ܨܠܝܠܘܝܐ، ܡܩܐ ܫܦܝܘܝܐ، ܡܩܐ ܕܟܝܘܝܐ، ܡܩܐ ܢܘܫܘܝܐ. ܝܥܢܝ ܗܢܐ ܝܘ، ܘܗܢܝܕܝ ܚܕܡܬ ܐܘ ܫܒܝܠܐ ܕܘ ܦܠܚܘܢܝܕܝ. ܐܝܢ، ܡܠܦܢܐ، ܐܘ ܩܕܡܐ ܕܘ ܥܡܝܕܢ ܘܕܐܢ ܢܘܟܪ̈ܐ، ܝܥܢܝ ܕܫܒܒܝܕܢ، ܠܐ ܟܬܒܝܕܘܟ ܐܝ ܕܪܒܝܐ ܗܝܢܐ ܙܕܬܪ ܟܬܠܗ ܐܝܢܬܪܣܐ، ܐ ܣܘܪܝܝܐ ܘܠܐ ܐ ܫܒܒܝܕܢ، ܐ ܬܘܪܟܝܐ؟ ܝܥܢܝ ܠܐ ܒܕܘܡܢ ܐ ܣܘܪܝܝܐ ܓܠܒܐ ܟܬܠܗ ܐܝܢܬܪܣܐ ܥܡ ܟܠ ܚܫܐ، ܠܐܢܘ ܐܚܢܐ ܝܥܢܝ ܡܛܦܛܦܐ ܫܪܘܓܐ ܕܝ ܡܪܕܘܬܐ ܓܒܝܢܐ ܡܛܦܛܦܐ، ܓܠܒܐ ܠܝܬܘ ܦܝܚܘܬܐ ܠܘ ܩܪܝܢܐ ܕܟܬܒ̈ܐ ܐܘ ܠܐ ܪܥܝܢܐ ܚܕܬܐ، ܥܡ ܟܠ ܚܫܐ ܟܘܡܢܐ ܡܕܢܐ، ܠܘ ܗܪܟܐ ܘܠܘ ܒܓܠܘܬܐ ܠܐ ܟܚܘܙܢܐ ܡܕܢܐ، ܗܘ ܕܟܚܫܒܝܢܐ ܩܘܪܐ ܣܬܐ ܠܐ ܩܘܪܐ. ܘܚܕ ܡܩܛܪܝܕܢ ܗܢܐ ܝܘ، ܦܘܠܘܣ ܫܠܝܚܐ ܟܐܡܪ ܚܘܕܬܐ ܕܪܘܚܐ ܘܪܥܝܢܐ. ܘܒܪܢܫܐ ܕܠܐ ܩܘܪܐ ܠܐ ܝܒܐ ܡܚܕܬ ܐܘ ܪܥܝܢܝܕܐ ܘܐܝ ܪܘܚܝܕܐ. ܘܗܪܟܐ ܟܘܡܢܐ ܕܡܢܛܝܢܐ ܠܘ ܒܠܐ ܕܫܡܘܥ̈ܐ ܡܝܩܪ̈ܐ، ܠܝܬܘ ܫܟܚܬܐ، ܝܥܢܝ إيجاد ܕܟܡܝܢܐ ܠܗ ܕܐܘ ܒܪܢܫܐ ܡܚܬܪܥ ܠܗ ܕܚܙܐ ܠܗ ܒܚܝܐ ܕܝ ܢܘܫܘܬܐ، ܬܘܬܪ ܡܘ ܟܬܒܐ. ܒܣ مع الأسف، ܥܡ ܟܠ ܚܫܐ ܟܘܡܢܐ ܐܚܢܐ ܐܘ ܡܕܢܐ ܥܡܐ ܡܕܢܚܝܐ ܟܠܗ ܘܐܚܢܐ ܕܝܠܢܘܝܬ، ܐ ܣܘܪܝܝܐ ܓܠܒܐ ܒܨܝܪܐ ܝܢܐ ܘܡܚܝܠܐ ܝܢܐ ܒܘ ܡܕܢܐ، ܘܗܪܟܐ ܟܘܒܥܢܐ ܕܘܡܢܐ ܡܘܚܣܬܐ ܓܠܒܐ، ܐܝ ܡܪܕܘܬܐ ܡܚܝܠܬܐ ܝܘ ܓܒܝܢܐ، ܐܘ أخلاق ܡܚܝܠܐ ܝܘ ܓܒܝܢܐ، ܐܝ ܬܪܒܝܬܐ ܡܚܝܠܬܐ ܝܘ ܓܒܝܢܐ، ܡܘܚܣܬܐ ܒܠܟܐ ܟܬܠܢ ܩܛܪܐ ܘܒܠܒܘܠܐ ܘܥܣܩܘܬܐ ܒܚܝܐ ܓܠܒܐ ܒܘ ܥܠܡܐ ܢܗܝܪܢܐ. ܝܥܢܝ ܗܕܐ ܟܝܒܝ ܕܘܡܢܘ، ܒܣ ܕܘܬܝܢܘ، ܛܒܝ ܠܐ ܕܘܡܢܘ ܟܝܬܘ ܢܘܫ̈ܐ ܕܓܪܘܚܡܝ ܡܘ ܥܡܝܕܢ ܣܐ ܩܘܪܢ، ܝܥܢܝ ܡܢܘܬܢܘ ܟܝܬܘ ܐܘܢܘ ܟܡܫܓܢܘ ܥܠ ܐܝ ܣܘܓܘ، ܝܥܢܝ ܐܚܢܢ ܟܒܥܝܢܐ ܓܠܒܐ ܕܙܘܝܕܘ ܝܕܥܬܘ ܓܒܝܢܐ ܠܓܢ ܙܕ ܚܘܙܝܢܐ ܚܕܘܕܐ ܛܘܒܘ. ܟܝܬܘ ܓܠܒܐ ܡܚܒܘܢ̈ܐ ܕܘ ܡܪܕܘܬܐ ܘܕܘ ܠܫܢܐ ܕܘ ܬܦܟܝܠܝ ܕܟܡܝܣܘܡ ܐܫܘܓܠܘܢܢܝ، ܒܣ ܟܡܬܡܢܝܢܐ ܟܠܢܐ ܕܘܝܢܐ ܦܨܝܚܘܝܐ ܘܣܢܝܚܘܝܐ ܡܘܚܐ، ܥܡ ܟܠܢܐ ܓܠܘܙܡ ܕܘܝܠܢ ܨܦܬܘ ܠܐܝ ܩܪܝܐ، ܡܘ ܡܢܛܩܘ ܟܡܫܓܢܘ. ܘܕܘܬܝܢܘ ܠܐ ܢܘܟܪܘܝܐ ܕܘ ܫܪܘܪܘ، ܐܘܢܘ ܗܟܐ ܟܬܘܝܐ ܬܝܕܝ، ܕܝܠܘܢ ܕܟܡܦܪܘܣܝ ܒܡܕܝܐ ܬܘܪܟܘܝܬܘ، ܓܠܒܐ ܟܡܝܕܝ ܕܘܪܘ ܒܣܝܡܘ، ܐܢܘܫ̈ܐ ܟܡܦܨܘܚܝ، ܟܡܟܝܦܝ، ܘܓܠܒܐ ܟܘܬܝܠܝ ܩܘܠܘܣܐ، ܠܐ ܟܘܒܥܢܐ ܕܘܡܢܘ، ܪܘܡܪܘܡܐ، ܝܥܢܝ ܟܡܝ ܟܡܬܢܐ ܚܬܝ ܪܘܚܝܕܢ، ܟܡܬܪܣܐ ܕܪ ܥܝܘܢܝܕܢ، ܬܘܕܝ ܓܠܒܐ، حتى نقاد ܟܘܒܐ ܟܝ ܟܘܚ ܚܣܘܡܘܣܬܐ، ܕܡܝܢܐ ܥܡܐ ܕܟܕܢܐ ܒܝܢܘܬܝܐ، ܝܐܘ ܟܡܝ ܓܥܘܕܘ ܕܠܝ ܡܪܕܘܬܐ ܣܘܪܝܘܝܬܘ ܥܒܕ ܠܝ ܡܪܕܘܬܝܕܢ ܣܬܐ، ܠܡܪܕܘܬܐ ܦܪܝܫܐ ܟܬܠܢ ܐܪܟܐ، ܠܐ ܟܘܒܥܢܐ ܕܘܡܢܘ ܗܢܘ ܫܡܘܢܐ. ܒܣ ܝܥܢܝ، ܓܘܢܘ ܝܬ ܟܝܒܝ ܕܘܡܪܢܘ، ܡܘ ܥܠܡܘ ܒܪܘܝܘ، ܐܘ ܡܐ ܥܡܐ ܒܪܘܝܐ، ܐܘ ܡܐ ܡܪܕܘܬܐ غير ܡܕܝܕܢ، ܟܝܬܘ ܣܒܝܚܘܬܐ ܘܒܣܝܡܘܬܐ ܠܐܢܘ ܗܕܐ ܠܐ ܬܝܘ ܒܣ ܕܘܡܢܘ ܥܠ ܕܟܘܬܒܢܘ ܡܕܢܘ ܟܘܐ، ܠܐܢܘ ܟܝܬܘ ܣܒܝܚܘܬܐ ܘܦܬܝܚܘܬܐ ܕܘ ܗܘܢܘ، ܗܪܟܐ ܒܦܢܝܬܘ، ܕܟܒܥܝ ܝܘܠܦܝ ܡܕܐ ܥܠ ܣܘܪܝܘܝܐ ܐܘ ܥܠ ܡܪܕܘܬܐ ܣܘܪܝܘܝܬܘ، ܟܝܬܘ ܨܗܝܘܬܐ. ܘܐܘܢܘ، ܓܘܪܢ ܕܝ ܛܩܝܕܝ ܕܝ ܡܚܝܠܘܬܝܕܝ ܟܝܟܐ ܟܘܒܝܢܘ ܡܝܐ ܠܝ ܨܗܝܘܬܝܘ، ܘܡܘܚܐ ܣܢܘ ܢܘܫ̈ܐ ܟܡܟܝܦܝ ܥܠܗ. ܐܝܢ، ܫܦܝܪܘ. ܐܠܗܘ ܡܩܘܐ ܘܚܝܠܝܕܘܟ ܡܠܦܢܘ، ܢܛܪܝܢܐ غير ܟܬܘܒܐ ܣܬܐ ܕܘܬܘܢ ܒܘ ܕܘܪܘ. ܗܬܐ ܕܪܒܘ ܟܘܡܚܝ ܣܬ ܪܘܚܘܟ ܚܘܚܐ، ܟܡܚܝ ܣܬ ܕܡܛܬ ܠܘ ܢܝܫܝܕܘܟ ܒܟܬܘܒܢܝ ܐܘ ܡܕܐ ܕܟܡܚܝܠܬ ܘܝܠܗ، ܚܙܝܠܘܟ ܠܗ؟ ܝܥܢܝ، ܛܒܝ، ܐܝ ܟܬܒܬܘ ܟܬܠܗ ܢܝܫܐ ܦܪܝܫܐ ܐܘ ܒܪܢܘܫܘ ܩܝܟܘܬ ܘܗܢܘ ܫܘܠܘ ܪܘܚܝܘ. ܕܡܛܝܢܘ ܠܘ ܢܝܫܝܕܝ، ܠܐ ܝܒܝ ܕܘܡܢܘ ܕܡܛܝܢܘ ܠܘ ܢܝܫܝܕܝ، ܠܐܢܘ ܐܘܢܘ ܟܚܘܙܝܢܘ، ܟܡܛܝܢܘ ܠܘ ܢܝܫܝܕܝ، ܐܝܢܐ ܩܕ ܟܠܝܢܐ ܕܡܝܕܝܢܘ ܟܬܘܒܘ ܕܩܘܪܝܢܐ. ܝܥܢܝ ܗܕܐ ܬܪܘܝܘ ܩܪܝܬܘ، ܐܢ ܢܝܫܝܕܢ ܡܩܡ ܓܘܪܝܕܢ، ܐ ܓܘܪܝܕܢ ܡܩܡ ܐܢ ܢܝܫܝܕܢ. ܓܘܢܘ ܝܬ، ܘܐܢ ܥܝܡܝܕܢ. ܟܘܕܬ ܐܘ ܒܝܬܘ ܕܘܐ ܟܬܘܒܐ ܐܝܒܗ، ܐܘ ܒܝܬܘ ܙܕ ܟܘܐ ܪܚܐ ܒܡܝܕܘܢܐ. ܒܣ ܠܐ ܡܚܬܝܢܐ ܟܬܘܒܐ ܒܪܦܐ ܘܠܐ ܚܝܪܝܢܐ ܘܠܐ ܕܘܪܝܢܐ ܠܫܠܘܡܘ ܘܠܐ ܡܝܕܝܢܐ ܘܠܐ ܩܘܪܝܢܐ، ܠܐ ܒܘ ܣܘܟܘܠܐ ܘܟܘܡܢܘ. ܝܥܢܝ، ܓܠܘܙܡ ܡܪܝ ܐܦܪܝܡ ܟܐܡܪ ܟܬܘܒܐ ܢܝܘܢ ܦܬܘܪܘܟ. ܝܥܢܝ، ܓܠܘܙܡ ܚܕܐ ܕܪܒܘ ܟܘܪܚܝܢܐ ܥܠ ܐܘ ܠܚܡܘ ܥܠ ܐܘ ܬܘܪܫܘܝܘ ܕܘ ܝܘܡܘ، ܕܘ ܓܘܫܡܝܕܢ ܘ ܗܘܢܝܕܢ ܕܥܘܝܫ، ܗܘ ܚܣܬܐ ܓܠܘܙܡ ܟܘܪܚܝܢܐ ܥܠ ܝܕܥܬܘ ܚܕܬܘ، ܕܡܝܕܝܢܐ ܠܘ ܥܠܡܘ، ܕܘ ܦܟܪܝܕܢ، ܠܝ ܪܘܚܝܕܢ، ܕܩܘܕܪܝܢܐ ܕܘܝܢܐ ܒܢܝ̈ܢܫܘ ܥܫܝܢܐ ܘܒܣܝܡܐ ܘܦܨܝܚܐ، ܙܬܪ ܡܘ ܡܕܐ ܕܟܕܢܐ ܐܝܟܘ ܕܟܥܝܫܝܢܐ. ܘܗܕܐ ܠܐ ܟܘܝܘ ܕܠܘܝܘ ܒܩܪܝܘܢܘ، ܠܐܢܘ ܝܕܥܬܘ ܒܟܬܘܒܘܝܘ. ܣܝܡܘܬܘ ܒܣܦܪܐ ܛܡܝܪܝܢ، ܝܥܢܝ ܐܢܘ، ܐܢ ܐܒܗܘܬܘ ܣܘܪܝܘܝܐ ܟܡܝ، ܠܐ ܝܒܝ ܕܘܡܢܘ ܡܛܝܢܘ ܠܘ ܢܝܫܘ، ܒܣ ܟܝܒܝ ܕܘܡܢܘ ܠܐܢܘ ܐܘ ܕܪܒܘ ܩܡܘܬܝܢܐ ܓܠܒܐ ܝܪܝܟܘܝܘ، ܐܘܢܘ ܟܬܠܝ ܢܝܫܐ ܦܪܝܫܐ، ܗܘܠ ܕܩܘܕܢܘ ܕܘܡܢܘ ܡܛܝܢܘ ܠܘ ܢܝܫܘ، ܒܣ ܟܝܒܝ ܕܘܡܢܘ ܠܟ، ܢܝܢܘܐ ܓܠܒܐ ܦܨܝܚܘܝܘ ܢܘ ܣܢܝܚܘܝܘ ܢܘ ܐܝ ܪܘܚܝܕܝ ܒܘܣܡܘ ܐܝܢܐ ܩܕ ܟܣܡܢܘ ܡܦܪܝܘܢܘܬܘ ܟܘܬܒܢܘ ܡܕܐ، ܕܚܕ ܒܪܢܫܘ ܒܘ ܥܠܡܘ ܟܠܗ ܡܣܬܦܕ ܡܝܢܗ ܐܝ ܪܘܚܝܕܝ ܟܡܝܕܘ ܚܝܠܘ، ܟܡܢܘ ܐܢܪܓܝ ܚܕܬܘ، ܟܘܝܠܝ ܦܨܝܚܘܬܘ ܓܘܝܬܘ. ܠܐܢܘ ܠܝܬܘ ܡܕܐ، ܐܚܢܢ ܟܘܕ ܟܡܫܓܢܘ ܡܘ منطق ܕܝ ܡܪܕܘܬܘ ܣܘܪܝܘܝܬܘ، ܐܚܢܢ ܐܢ ܢܘܫ̈ܐ ܟܠܢ ܡܣܠܡܝܢܐ ܠܚܕܘܕܐ، ܓܘܥܠܘܢܘ ܐܡܢܐ ܝܢܐ ܕܚܕܘܕܐ، ܘܐܘܢܘ ܣܬܐ ܐܡܢܐ ܕܪܘܚܝܢܘ. ܘܗܬ ܐܡܢܐ ܕܝܕܝ ܗܬ، ܘܐܚܢܢ ܟܠܝܢܐ ܐܡܢܐ ܕܚܕܘܕܐ ܝܢܐ، ܒܘ منطق ܕܝ ܡܪܕܘܬܘ ܣܘܪܝܘܝܬܘ، ܐܚܢܢ ܡܣܠܡܝܢܐ ܠܚܕܘܕܐ، ܠܐ ܕܡܥܣܩܝܢܐ ܚܝܐ، ܕܣܡܝܢܐ ܚܝܐ ܥܣܩܐ ܠܚܕܘܕܐ، ܕܡܥܕܪܝܢܐ ܚܕܘܕܐ، ܕܣܢܕܝܢܐ ܚܕܘܕܐ، ܕܡܩܡܝܢܐ ܚܕܘܕܐ. ܒܘ منطق ܐܘ ܐܘܢܘ ܐܝܢܐ ܩܐ ܟܘܕ ܕܘ ܥܘܕܪܘܢܘ ܓܠܒܐ ܡܗܘܡܝܘ ܕܚܕ ܩܕܡ ܠܘ ܒܪܢܫܘ، ܒܝ ܪܘܚܘ ܒܣܡܬܘ ܕܘ ܐܝܩܘܪܘ، ܕܘ ܚܢܘܢܘ، ܕܘ ܚܘܣܘܢܘ، ܕܪܚܡܐ، ܕܝ ܒܣܝܡܘܬܘ، ܕܝ ܚܢܝܐ ܕܚܝܐ. ܟܠ ܥܘܕܪܘܢܘ ܡܩܒܠܘܝܘ ܐܘ ܒܪܢܫܘ ܕܡܩܒܠ ܐܘ ܥܘܕܪܘܢܘ، ܒܣ ܠܝܬܘ ܥܘܕܪܘܢܘ ܥܠܝܬܪ ܡܘ ܥܘܕܪܘܢܘ ܕܘ ܦܟܪ ܕܝ ܝܕܥܬܘ ܕܘ ܒܪܢܫܘ ܟܡܩܕܡ ܠܚܝܐ. ܐܘܢܘ ܟܚܘܙܝܢܘ ܐܘ ܚܝܠܘ ܪܒܘ ܛܡܘ. ܠܐܢܘ ܐܘ ܒܪܢܫܘ ܟܝܒܘܟ ܢܩܐ ܕܘܒܬ ܠܗ ܙܘܙ̈ܐ، ܢܩܐ ܚܪܬܘ ܟܕܘܥܪܝܢܐ ܩܕ ܠܐ ܡܠܦܬ ܠܗ ܕܥܒܕ، ܘܕܗܝ ܡܩܕܐ ܐܙ ܙܘܙ̈ܐ، ܢܩܐ ܚܪܬܘ ܟܕܘܐ ܣܢܝܩܘܝܘ ܠܘ ܥܘܕܪܘܢܘ. ܝܥܢܝ ܟܕ ܟܐܡܪ، ܠܐ ܡܠܦܬ ܠܝ، ܠܐ ܥܒܕ ܠܝ ܢܘܢܬܘ، ܐܠܐ ܡܘܠܦ ܠܝ ܕܨܘܝܕ ܠܝ ܢܘܢܬܘ. ܒܘ منطق ܐܢܘ ܟܡܫܓܢܘ، ܠܐܢܘ ܐܘ ܚܝܠܘ ܕܘ ܦܟܪ ܕܝ ܟܬܒܬܘ ܐܘ ܕܘ ܪܥܝܘܢܘ، ܟܡܩܘܐ ܐܘ ܒܪܢܫܘ، ܘܟܛܘܪܐ ܠܗ ܚܝܪܘ، ܘܡܠܝܘ ܚܘܒܘ ܠܦܪܘܚܐ، ܘܠܦܝܢܘܫܘܬܘ ܟܠܗ، ܠܓܢ ܕܩܘܕܪ، ܒܘܢܐ ܪܘܚܐ ܬܘܬܪ. ܘܠܐ ܬܘܥܕ ܢܝܢܘܐ، ܐܘ ܒܪܢܫܐ ܒܘ ܡܫܩܠܐ ܕܐܚܐ ܟܠܗ، ܝܐ ܟܕܘܐ ܐܪܕܟܠܐ ܕܪܘܚܐ، ܝܥܢܝ مهندس ܕܪܘܚܐ، مهندس ܬܘܐ، ܐܪܕܟܠܐ ܬܘܐ، ܐܘ ܟܕܘܐ ܐܪܕܠܐ. ܐܪܕܠܐ، ܚܒܪܢܐ ܓܠܒܐ ܒܝܕܥܬܐ ܟܡܣܬܥܡܠܢܐ ܠܗ، ܒܘ ܣܘܪܝܝܐ ܟܬܠܢ ܚܒܪܐ ܐܚܪܢܐ، ܐܣܦܘܩܠܛܪܐ، ܗܢܐ ܚܒܪܐ ܝܘܢܝܐ، ܒܣ ܐܘ ܐܪܕܠܐ ܣܘܪܝܝܐ ܓܠܕܐ. ܝܥܢܝ ܓܠܒܐ ܟܐܪܐ ܐܚܢܢ ܓܠܕܐ ܝܢܐ، ܩܛܠܝܢܐ ܪܘܚܝܢܐ ܘܠܝܬܠܢ ܗܫ. ܡܘܚܐ، ܠܓܢ ܕܠܐ ܗܘܝܢܐ ܓܠܕܐ ܕܪܘܚܝܢܐ، ܕܠܐ ܗܘܝܢܐ ܐܪܕܠܐ ܕܪܘܚܝܢܐ ܘܕܚܕܪܝܢܐ، ܕܠܙܡ ܡܝܕܝܢܐ ܟܬܘܐ ܘܩܪܝܢܐ ܐܘ ܢܘܗܪܐ ܒܟܬܘܐ ܝܘ، ܘܒܘ ܚܝܠܐ ܕܡܝܕܝܢܐ ܡܟܬܘܐ. ܡܘܚܐ ܓܠܒܐ ܐܘ ܙܒܢ ܐܘ ܕܪܒܐ ܝܪܝܟܐ ܝܘ، ܘܠܐ ܒܕܡܝܢܐ ܡܛܝܢܐ ܠܐܘ ܢܝܫܐ، ܦܝܫ ܒܘ ܫܘܪܝܐ ܕܘ ܕܪܒܢܐ ܢܝܢܘܐ، ܐܠܗܐ ܕܘܒܐ ܚܝ̈ܐ ܘܥܘܡܪܐ ܘܒܣܝܡܘܬܐ ܘܚܠܡܢܐ ܠܟܠ، ܘܐܚܢܢ ܣܬܐ ܕܩܘܕܪܝܢܐ ܡܕܘܡܝܢܐ، ܕܡܦܨܚܢܐ ܕܡܕܘܡܢܐ ܒܘ ܕܪܒܐ ܕܟܬ ܢܘܝܒܐ. ܐܢ ܫܐ ܐܠܗܐ ܡܠܦܢܐ ܟܡܬܝܩܢܢܐ. ܗܘܠ ܟܝܬܘ ܚܝܠܐ ܘܚܠܡܢܐ ܚܓܐ ܕܡܕܘܡ ܒܘ ܕܪܒܝܕܐ. ܗܝ ܟܡܬܝܩܢܢܐ ܓܘܢܝܐ ܒܒܪܝܬܐ ܒܠܟܐ ܐܘ ܩܪܝܐ، ܝܥܢܝ interest ܠܐ ܟܬܘܐ، ܟܡܬܝܩܢܢܐ ܐܫܡܐ ܢܩܝܨܐ، ܐܠܐ ܗܪܟܐ ܒܝܫܬܐ ܢܩܐ ܟܡܝܣܡ festival، ܐܕ ܬܘܪܟܝܐ ܟܣܝܡܝ ܠܗ، ܟܡܝܣܡ fuar ܕܟܬܘܐ ܣܬܢܐ ܒܓܘܗ. ܐܫܩܬ ܐܙܢܐ، ܝܥܢܝ ܟܡܬܝܩܢܢܐ 43,000 ܫܚܨ̈ܐ ܐܬܝ ܠܘ festival ܐܘܐ، ܒܣ ܡܢܟ ܟܡܐ ܫܚܨ̈ܐ ܕܥܒܝܪܝ ܠܝ ܕܘܟܬܐ ܕܟܬܘܐ، 7 ܝܘ. ܐܢ ܐܢܫ̈ܐ ܓܘܢܝܐ ܟܚܙܬ ܠܝ ܕܘܟܬܐ ܕܘ ܡܘܟܠܐ ܡܠܝܬܐ، ܐܢ ܐܢܫ̈ܐ ܟܟܠܢ ܥܠ ܐܘ ܕܘܪܐ، ܟܢܛܪܝ ܫܚܬܐ ܕܡܝܕܢܐ ܡܕܐ ܠܡܘܟܠܐ، ܐܠܐ ܐܢܫܐ ܠܐ ܟܢܛܪ ܫܚܬܐ ܕܡܘܝܕ ܠܗ ܟܬܘܐ. ܝܥܢܝ ܐܢܐ ܣܬܐ ܟܚܙܝܢܐ ܐܘ ܡܕܢܐ ܟܕܝ ܥܕܐ ܟܕ ܐܝ ܕܪܒܐ ܟܘܟܠܝܢܐ ܘܫܘܬܝܢܐ ܠܫܢ ܐܘ ܓܫܡܝܕܢ ܠܝ ܪܘܚܝܕܢ ܣܬܢܐ ܟܡܬܝܩܢܢܐ ܐܘ ܩܪܝܐ ܓܠܒܐ ܐܘܠܨܝܐ ܝܘ ܠܓܪܢ ܕܚܕ ܡܟܢܐ ܕܟܬܠܗ ܟܠ ܐܢܫܐ ܟܬܠܗ stress، ܐܡܐ ܥܨܪܝܐ ܡܝܩܡ ܡܕܡܘܟܐ ܬܪܬܝ ܘܪܩܐ، ܚܕ ܩܕܪ ܩܪܐ ܣܬܢܐ ܛܘܐ ܝܘ. ܐܢܐ ܡܝܩܡ ܕܘܡܟܢܐ ܕܠܐ ܩܪܝܢܐ، ܠܐ ܒܝ ܕܘܡܟܢܐ. ܐܠܐ ܟܕ ܡܠܟ ܘܪܩܐ ܬܪܝ ܡܢ ܕܘܐ، ܐܠܐ ܟܬܠܝ ܒܝܕܐ ܕܩܪܝܢܐ ܡܝܩܡ ܕܘܡܟܢܐ. ܐܝܢ. ܓܠܒܐ ܐܢܐ ܣܬܢܐ ܟܡܚܝܣܢܐ ܡܕܢܐ ܓܠܒܐ ܛܘܐ ܝܘ. ܡܠܦܢܐ ܕܗܘܬ ܗܘܐ ܗܪܟܐ ܒܐܘܪܘܦܐ، ܟܡܐ ܕܟܕ ܩܘܕܪܬ ܗܘܐ ܕܣܝܡܬ ܗܘܐ ܦܠܚܘܢܢܝ، ܐ ܟܬܘܢܝ ܕܟܬܒܬ ܗܘܐ ܠܢ، ܐ ܥܡܠܘܢܢܝ ܕܟܣܝܡܬ ܗܘܐ، ܟܕܘܐ ܗܘܐ ܠܘܟ ܚܘܚܐ ܐܘ ܠܘܒܐ ܒܘ ܐܝ interests، ܐܘ ܟܕܘܬ ܗܘܐ ܟܕ ܚܕܟ ܚܘܝܐ ܗܪܟܐ ܕܐܡܪ ܝܠܐ ܒܘ stress ܕܚܝܢܝ. ܬܘܕܝ ܢܝܢܘܐ ܠܟܠ ܕܥܢܐ ܕܫܘܪܘ ܚܡܕܐ. ܐܝܢ، ܩܛܝܥ ܩܘܠܘ ܡܠܦܢܐ. ܬܘܕܝ ܠܫܘܪܘ، ܕܫܪܘܪܐ. ܐܝ، ܟܫܡܥܬ ܥܕܘ؟ ܐܝ، ܐܝ، ܟܫܡܥܬ. ܡܢܘ ܬܘܕܝ ܠܫܘܪܘ، ܕܫܪܘܪܐ ܡܕܐ ܕܠܐ ܡܓܪܒ ܠܝ ܠܐ ܒܝ ܕܘܡܪܢܘ، ܒܣ ܐܢܐ ܟܡܗܝܡܢܘ إنه ܐܝ ܕܘܟܬܐ ܟܬܠܗ ܡܥܒܕܢܘܬܐ ܥܠ ܐܘ ܒܪܢܫܐ، ܐܫܪܬܐ ܕܐܝ ܕܘܟܬܐ. ܐܢܐ ܩܝܡܢܘ ܓܠܒܐ ܒܫܪܬܐ ܕܥܣܩܐ ܗܪܟܐ ܒܦܢܝܬܐ، ܘܒܠܥ ܠܝ ܡܪܪܐ ܓܠܒܐ ܕܙܒܢܐ ܕܦܝܕ، ܘܠܐܢܘ ܛܥܢ ܠܝ ܐܘ ܢܘܗܪܐ ܕܝ ܚܣܝܘܬܐ ܕܛܘܪ ܥܒܕܝܢ ܐܫܢܐ ܥܠ ܟܬܦܘܬܝ، ܡܥܕܒܝܢܐ ܥܡ ܚܣܝܘܬܐ ܓܠܒܐ ܗܪܟܐ، ܒܐܝ ܫܢ̈ܐ ܡܝܪ̈ܐ ܕܟܘܕܥܝܬܘ ܘܕܟܬܘܐ ܐܘ ܪܫܐ ܕܘ ܒܪܢܫܐ ܠܐ ܒܩܝܡܐ ܗܪܟܐ، ܠܩܕ ܟܝܬܘ ܝܕܥܬܘ ܐܘ شكل ܕفلسفة، ܟܐܡܪ ܐܫܪܬܐ ܕܥܣܩܐ ܟܡܩܘܢ ܐܘ ܒܪܢܫܐ، ܒܠܟܐ ܡܛܡܘ ܣܬܐ ܗܘܝ ܗܘܚܐ ܥܡܝܢܐ ܠܐ ܟܘܕܥܢܘ، ܒܣ ܐܢܐ ܟܡܗܝܡܢܘ ܐܝ ܣܢܝܩܘܬܐ، ܗܝ ܓܠܒܐ ܟܐܪܐ ܟܬܘܦܟ ܐܘ ܒܪܢܫܐ ܠܡܝܕܢܐ ܕܓܠܘܙܡ ܣܝܡ. ܐܢܐ ܩܐ ܐܝ ܣܢܝܩܘܬܐ ܠܐ ܟܡܟܦܝܐ ܐܝ ܚܘܒܐ ܕܘ ܒܪܢܫܐ ܡܢܝܘ، ܝܥܢܝ ܟܘܕܐ ܕܟܝܬܘ ܚܝܠܐ ܡܨܝܒܢܐ ܕܟܡܕܒܪ ܐܚܝܐ ܕܘ ܒܪܢܫܐ، ܗܘ ܐܘ فكر ܪܫܝܐ ܕܘ ܒܪܢܫܐ ܡܢܝܘ، ܡܢ ܟܘܒܥ ܒܚܝܐ، ܡܢ ܟܘܒܥ ܚܘܙܐ، ܝܥܢܝ ܟܘܒܥ ܒܣ ܕܙܠܝ ܠܘ restaurant ܕܐܟܠ ܠܚܡܐ ܘܡܘܟܠܐ، ܐܘ ܓܪܘܗ ܕܒܬܪ ܟܬܘܐ. ܝܥܢܝ ܐܢܐ ܟܡܬܝܩܢܘ، ܐܢܐ ܢܥܝܡܐ ܦܬܚ ܠܝ ܥܝܢܘܬܝ ܒܝ ܚܘܒܐ ܕܟܬܘܐ ܘܕܘ ܝܘܠܦܢܐ ܘܕܝ ܝܕܥܬܐ، ܗܘܚܐ ܟܒܝ ܕܘܡܪܢܐ ܕܠܐ ܫܘܒܗܪܐ، ܕܘܝܢܐ ܒܓܠܘܬܐ، ܒܠܟܐ ܥܕܘ ܒغير، ܒܥܝܢܝ ܕܪܒܐ، ܒܣ ܒܠܟܐ ܕܘܝܢܐ ܒܨܘܒܐ ܒغير ܚܣܪܐ ܥܝܢܝ ܡܕܐ ܣܡܝܢܐ، ܒܣ ܡܕܐ ܕܫܘܒܗ ܠܢܐ ܕܘܐ ܗܘܐ. ܠܐ ܟܘܕܥܢܘ، ܝܥܢܝ ܠܐ ܒܝ ܕܘܡܪܢܐ ܡܕܐ. لأنه ܡܕܐ ܕܠܐ ܥܝܫܢܘ، ܒܣ ܡܬܝܩܢܘ ܐܝ ܚܘܒܬܐ ܥܡܝ ܗܘܐ ܘܐܢܝ ܚܘܒܬܐ ܟܡܕܘܡܢܘ ܠܗ بشكل ܡܫܟܠܬ. ܐܝܢ، ܡܠܦܢܐ ܒܚܡܐ ܟܬܘܝܕܘܟ ܟܬܠܘܟ ܡܠܬܐ ܕܘ ܒܪ ܥܒܪܝܐ. ܟܐܡܪ ܕܠܐ ܢܛܦܝܢܐ ܡܘ ܛܝܢܐ، ܠܝܒܢ ܫܘܬܝܢܐ ܡܡܝܐ ܕܝ ܥܝܢܐ. ܡܢ ܝܘܣܘ ܟܘܠܐ ܕܝ ܡܠܬܐ ܕܘ ܦܬܓܡܢܐ؟ ܟܘܕܐ ܕܗܢܘ ܓܠܒܐ ܦܬܓܡܐ فلسفي ܝܘ، ܓܠܒܐ ܪܘܚܢܝܐ ܝܘ، ܐܘܢ ܐܝܢܐ ܩܕ ܩܪܐ ܠܝ ܐܘ ܚܕ ܡܕܝܘܢܘ ܟܕ ܚܙܐ ܟܝܬܘ ܢܘܫܐ ܕܟܫܘܬ ܠܚܡܪܘ ܐܘ ܫܚܪܘ عراق، ܐܘ ܚܕ ܟܘܢ سرخوش، ܐܘܢ ܪܘܝܢܘ ܒܘ ܣܘܟܘܠܝܕܐ ܕܫܪܘܪ. ܐܝܢܐ ܩܕ ܚܙܐ ܠܝ، ܟܕ ܚܙܐ ܠܝ ܐܘ ܚܕ ܣܝܡܬܘ، ܟܕ ܚܙܐ ܠܝ ܕܗܒܘ، ܐܘ ܚܕ ܢܘܫܐ ܗܘܠܐ ܠܝ ܙܘܙ̈ܐ غلبة ܦܨܚܘ ܝܢܘ. ܡܘܚܣܐ ܦܪܣ ܠܝ ܣܘܟܘܠܢܘ ܘܟܬܒ ܠܝ ܒܟܬܘܝܕܝ، حتى ܘܟܬܘܝܕܝ ܕܘ mysticism ܒܘ ܕܦܝܕܐ ܡܚܬ ܠܝ. ܐܚܢܐ ܟܘܕ ܐܘ ܒܪܢܘܫܘ، ܝܥܢܝ ܐܘ ܡܕܐ ܕܦܗܡܢܘ ܡܘ ܒܪܥܒܪܘܝܘ ܗܬܐ ܩܘܨܬ ܘܢܘ ܒܘ ܟܬܘܒܢܘ ܕܝܕܝ ܥܘܕܘ ܕܝ ܡܪܕܘܬܘ ܣܘܪܝܘܝܬܘ غلبة ܟܬܒ ܠܝ ܥܠܗ ܪܘܝܚܘ، ܟܟܐ ܡܕ ܠܝ ܒܗܪܘ ܘܚܝܠܘ ܪܥܝܘܢܘܝܘ ܡܘ ܒܪܥܒܪܘܝܘ، ܡܘ ܦܬܓܘܡܢܘ ܕܡܠܚ. ܝܥܢܝ ܟܘܕ ܐܝ ܪܘܚܘ ܕܘ ܒܪܢܘܫܘ ܟܘܬܝܘ ܡܠܘܗܘ، ܐܢܪܓܝܘ ܟܘܬܝܘ ܡܠܘܗܘ، ܢܘܗܪܘܝܘ، ܚܘܒܘܝܘ، ܠܝܬܘ ܡܕܐ ܕܠܝܚܘ ܚܪܝܒܘ ܒܪܘܚܘ ܕܘ ܒܪܢܘܫܘ. ܒܣ ܐܝ ܪܘܚܬܐ ܥܠ ܕܘ ܒܪܢܘܫܘ ܕܟܬܝܘ ܒܘ ܥܠܡܢܘ، ܘܥܠܡܢܘ ܟܬܠܗ نفسه، ܟܬܠܗ ego، ܟܬܠܗ ܨܥܠܘܬܘ، ܟܬܠܗ عجق، ܕܠܝܚܘܬܘ، ܡܘܚܐ ܐܘܢܘ ܐܘ ܒܪܥܒܪܘܝܘ، ܘܐܘܢܘ ܕܝܠܦܢܘ ܡܘ ܒܪܥܒܪܘܝܘ، ܟܠ ܡܕܐ ܕܟܡܪܚܩ ܐܘ ܒܪܢܘܫܘ ܡܘ ܟܝܘܢܘ ܒܣܝܡܘ ܘܛܘܒܘ ܕܗܘܠܗ ܐܠܗܘ ܠܘ ܒܪܢܘܫܘ، ܗܘ ܛܝܢܘܝܘ، ܫܥܝܢܘܝܘ. ܫܥܝܢܘܝܘ. ܐܝ ܢܘܢܘܝܘܬܘ شكل ܛܝܢܘܝܘ، ܗܝܘ ܒܪܥܒܪܘܝܘ ܒܘ ܟܬܘܒܘ ܟܘܡܪ ܫܥܝܢܘ، ܘܚܒܪܘ ܕܫܥܝܢܘ ܘܛܝܢܘ ܚܝܘ ܒܘ ܣܘܪܝܘܝܘ. ܐܝ ܢܘܢܘܝܘܬܘ شكل ܛܝܢܘܝܘ، ܘܚܣܘܡܘ شكل ܛܝܢܘܝܘ، ܐܝ ܥܘܠܒܘܬܘ ܚܕ ظلم ܚܕܘܕܐ ܕܣܘܝܡ حق ܙܝܥܐ ܥܠ ܚܕܘܕܐ، ܕܣܘܝܡ ܢܘܫܐ مغدور، ܛܝܢܘܝܘ، ܘܚܕ ܠܐ ܡܝܩܪ ܐܘ مقابل شكل ܛܝܢܘܝܘ، ܠܟܘܕ ܥܢܘ، ܝܥܢܝ، ܝܥܢܘܬܘ شكل ܛܝܡܘܝܘ، ܒܣܘܟܘܠܘ ܟܪܝܘ ܘܚܠܝܘ ܘܡܠܝܘ، ܟܠ ܡܕܐ ܕܠܐ ܟܘܒܐ ܐܝܩܘܪܘ ܛܘܒܘ ܠܘ ܒܪܢܘܫܘ، ܗܟܐ ܠܪܘܚܗ ܘܗܟܐ ܠغير، ܕܡܩܘܐ ܐܘ ܒܪܢܘܫܘ ܒܛܘܒܘܬܘ ܘܒܬܪܝܨܘܬܘ ܘܒܘ أخلاق ܘܒܬܪܒܝܬܘ ܛܝܢܘܝܘ، ܕܩܘܪܡ ܐܝ ܪܘܚܘ ܕܘ ܒܪܢܘܫܘ، ܡܘܚܐ ܘܚܝܠܘ ܐܠܘܗܘܝܘ ܕܟܬܝܘ ܒܘ ܒܪܢܘܫܘ ܠܐ ܟܢܘܦܩ ܠܚܘܠܘ. ܐܚܝ̈ܐ ܫܪܝܪ̈ܐ ܠܐ ܟܢܘܦܩܝ ܠܚܘܠܘ، ܐܝܢܐ ܩܕ ܠܐ ܢܦܩܝ ܐܚܝ̈ܐ ܫܪܝܪ̈ܐ ܠܚܘܠܘ، ܐܘ ܒܪܢܘܫܘ ܟܦܘܫ ܨܗܝܘ، ܠܝܒܐ ܫܘܬܐ ܡܡܝܐ ܕܝ ܪܘܚܝܘ، ܕܟܬܝܘ ܫܦܝܥܬܘ ܘܒܣܡܬܘ، ܕܐܠܗܘ ܡܚܬ ܠܗ ܒܠܒܗ ܘܒܗܘܢܗ ܘܒܪܘܚܝܕܗ. ܝܥܢܝ ܗܬܐ ܗܘ ܟܝ ܒܝ ܡܦܫܩܢܘ ܠܗ، ܘܚܕ ܡܠܝ ܐܘܗܢܢܘ غلبة ܡܗܘܡܝܘ ܕܐܘ ܒܪܢܘܫܘ ܒܘ ܡܫܩܠܘ ܕܐܚܝ̈ܐ، ܕܩܘܕܪ ܐܘ ܛܝܢܘ ܕܡܢܕܦ ܠܗ، ܕܚܘܠܨ ܡܝܢܗ، ܠܓܢ ܐܝ ܐܘܣܝܐ، ܐܘ جوهر ܐܠܘܗܘܝܘ ܕܟܬܝܘ ܒܘ ܒܪܢܘܫܘ ܢܘܦܩ ܠܬܡܘ، ܘܐܚܝ̈ܐ ܒܣܝܡ̈ܐ، ܘܐܝܢܐ ܐܘ ܐܘܩܝܢܘܣ ܬܡܘܝܘ، ܐܝ ܥܝܢܘ ܬܡܘܝܘ، ܐܝ ܝܕܥܬܘ ܬܡܘܝܘ، ܐܝ ܚܟܡܬܘ ܬܡܘܝܘ، ܐܘ ܝܘܠܦܢܘ ܬܡܘܝܘ. ܟܠ ܡܕܐ ܕܝ ܐܘ ܒܪܢܘܫܘ ܡܢ ܕܘ ܒܥܝܕܝ ܟܝ ܒܐ ܡܫܪܪ ܒܐܚܝ̈ܐ ܘܡܡܛܐ ܠܐܚܝ̈ܐ. ܡܘܚܐ غلبة ܐܘܠܨܘܝܘ ܕܦܗܡܝܢܐ ܐܘ ܣܘܟܘܠܘ ܕܘ ܒܪܥܒܪܘܝܘ ܕܟܘܡܪ، ܟܕ ܠܘ ܡܕܟܝܢܢ ܡܢ ܫܥܝܢܘ، ܠܘ ܡܘܬܩܝܢܢ ܡܢ ܡܥܝܢܘ. ܕܠܘ ܢܛܦܝܢܐ ܡܘ ܛܝܢܘ، ܠܝܒܢ ܫܘܬܝܢܐ ܡܘ ܡܥܝܢܘ. ܘܡܥܝܢܘ ܐܝ ܪܘܚܘܝܘ، ܘܐܘ ܛܝܢܘ ܐܘ ܥܠܡܘܝܘ، ܘܐܘ ܐܓܘܝܘ، ܘܐܡܐ ܕܘܢܐ ܠܘ ܛܘܒܐ ܕܡܘܨܠܝ ܐܘ ܒܪܢܘܫܘ، ܐܝ ܪܘܚܘ ܕܘ ܒܪܢܘܫܘ ܓܡܟܠܡܟܝ ܠܗ ܘܓܡܪܚܩܝ ܠܗ ܡܠܘܗܘ. ܫܪ ܡܠܦܢܘ، ܝܥܢܝ ܡܠܬܘ ܦܬܓܘܡܘܝܘ، ܒܣ ܟܬܠܗ غلبة ܣܘܟܘܠܘ ܪܒܘ ܚܕ ܡܠܘܟ، ܐܝܢܐ ܩܐ ܥܘܕܘ ܕܚܝܪܝܢܐ ܓܘ ܢܘܝܘ ܚܕ ܒܒܪܝܬܘ ܘܒܝܢ ܕܘ ܥܡܝܕܢ، ܟܡܝܢܐ ܟܠܝܢܐ ܡܫܝܚܘܝܐ ܝܢܐ ܘܟܪܚܡܝܢܐ ܘܡܫܝܚܘ ܘܗܘܚܐ، ܒܣ ܥܓܒܐ ܟܡܘ ܡܢܝܢܐ ܟܘܡܠܟ ܒܘ ܕܪܒܢܘ ܒܡܠܬܬܐ ܕܡܪܠܗ ܐܘ ܒܪܥܒܪܘܝܘ، ܡܩܐ ܟܪܚܡܝܢܐ ܐܘ ܓܝܪܢܝܕܢ، ܡܩܐ ܟܪܚܡܝܢܐ ܐܚܘܢܝܢܐ، ܚܘܬܝܢܐ، ܐܡܝܢܐ ܘܒܒܝܢܐ، ܡܩܐ ܟܬܠܢ ܐܝܩܘܪܘ ܠܘ مقابل ܕܝܕܢ، ܡܩܐ ܟܡܩܒܠܝܢܐ ܐܪܢܝܐ ܕܚܕܘܕܐ، ܡܩܐ ܟܡܫܕܪܝܢܐ positive energy ܠܚܕܘܕܐ ܥܓܒܐ. ܝܥܢܝ ܗܪ ܟܣ ܟܝܬܘ ܐܘ ܣܘܟܘܠܐ ܕܟܘܡܪ، ܐܝܢܐ ܩܐ ܕܢܛܦܝܢܐ ܡܘ ܛܝܢܘ، ܐܝܢܐ ܩܐ ܕܢܛܦܝܢܐ ܡܘ ܛܝܢܘ، ܡܘ ܐܓܘ، ܡܝ ܙܓܠܝܐ ܕܘ ܐܓܘ، ܕܝ نفسه ܙܓܠܬܘ ܕܠܚܬܘ، ܗܢܝ ܟܠܗ ܕܡܠܟ ܪܘܚܝܐ ܟܕܘܢ، ܟܠܗ ܘܟܕܘܝܢܐ ܡܫܝܚܘܝܐ ܛܘܒܣܬܐ، ܘܒܢܝ̈ܢܘܫܐ ܛܘܒܣܬܐ، ܘܝܬܬܘ ܟܕܘܝܘ ܐܬܬܘ ܛܘܒܬܘ ܙܘܓܘ ܛܘܒܘ، ܘܓܒܪܘ ܟܕܘܐ ܒܪ ܙܘܓܘ ܛܘܒܘ، ܘܟܡܩܡܝܢܐ ܐܝܩܪܬܘ، ܘܟܢܫܘ ܒܪܝܟܘ، ܘܥܕܬܘ ܥܫܢܬܘ، ܘܐܘܡܬܘ ܪܒܬܘ. ܡܠܦܢܘ ܡܢܝܘ، ܐܝ ܥܝܢܘ ܕܘ ܠܒܘ، ܝܥܢܝ ܟܝܬܘ ܚܒܪܘ ܗܘܚܐ ܟܘܡܪ ܚܕ ܟܘܫܦ إنسان، ܟܘܫܦ ܐܝ شخصية، ܟܘܫܦ ܐܝ نفسه، ܟܘܫܦ روحه، ܘܕܡܘܬܘܚܘ ܐܝ ܥܝܢܘ ܕܘ ܠܒܝܕܗ. ܐܝ ܕܪܒܐ ܟܝܒܢ ܦܗܡܝܢܐ ܐܘܦܐ ܕܓܘܡܢܐ. ܝܥܢܝ، ܛܒܝ ܐܝ ܝܕܥܬܘܢܐ ܟܝܬܘ ܗܪ ܟܐ ܪܥܝܘܢܐ ܓܠܒܐ ܡܒܕܠܐ، ܟܝܬܘ ܝܕܥܬܘܢܐ ܕܘܪܢܘܝܐ ܟܬܘܝ ܥܠܡܐ ܕܘܢܢܝ، ܟܡܝܠܐ ܥܝܢܘ ܕܠܒܘ. ܒܣ ܐܚܢܢ ܒܡܬܘ ܫܪܝܘܝܬܘ ܛܒܝ ܟܦܘܝܬܘ ܡܕܢܘ ܓܠܒܐ ܝܕܥܬܘܢܐ ܟܕ ܒܪ ܥܒܪܘܝܘ ܘܡܘܪ ܐܦܪܝܡ، ܦܝܠܟܣܝܢܘܣ ܕܡܒܘ ܘܢܪܣܝ، ܘܕܝܠܢܘܝ ܕܐܝܣܚܩ ܕܢܝܢܘܐ، ܘܓܠܒܐ ܝܕܥܬܘܢܐ ܐܚܪ̈ܢܐ ܟܬܘܒܐ ܥܠܡܐ ܕܘܢܢܝ، ܝܥܢܝ ܒܣܦܪܘܝܬܘ ܫܪܝܘܝܬܘ، ܐܝܢܐ ܩܕ ܡܒܚܒܫܝܢܐ ܠܝܬܘ ܡܕܐ ܗܘܟܐ ܦܪܝܫܘ ܠܦܠܢ ܡܕܐ، ܒܣ ܐܝܢܐ ܩܐ ܕܡܝܢܐ ܥܕܘ ܟܡܢܛܝܢܘ ܠܒܘܠܘ، ܒܘ ܛܘܟܣܘ ܕܝܬܘ، ܐܝܢܐ ܩܕ ܚܕܘܒܐ ܦܘܪܘܫܘ ܟܚܘܙܡܐ ܕܘܢܢܝ، ܟܠܗ ܟܬܝܒܐ ܝܢܐ، ܝܡܝܢܘ ܘܣܡܘܠܘ ܗܪ ܟܐ ܦܪܝܣܐ ܝܢܐ، ܝܥܢܝ، ܐܘ ܠܒܘ ܒܚܕ ܒܪܢܘܫܘ. ܟܝܬܘ ܐܘ ܗܘܢܘ ܘܟܝܬܘ ܐܘ ܠܒܘ. ܝܥܢܝ ܐܘ عقل ܕܘ ܒܪܢܘܫܘ ܓܠܒܐ ܡܗܘܡܝܘ ܕܗܘܐ ܐܘ ܒܪܢܘܫܘ ܚܟܝܡܘ، ܒܣ ܠܐ ܟܡܟܦܐ ܐܘ عقل، ܠܘܙܡ ܐܘ ܠܒܘ ܣܬܐ ܕܗܘܐ active ܒܚܝܐ ܕܘ ܒܪܢܘܫܘ. ܩܝܘ ܟܘܡܝܢܐ ܐܘ ܡܕܐ ܘܐܝ ܝܕܥܬܘܢܐ ܩܝ ܟܡܝ ܡܕܢܘ، لأنه ܥܕܘ ܐܒܘ ܚܘܢܐ ܝܘܠܦܢܘܝܐ ܕܣܝܡܝ، ܟܡܫܪܝ إنه ܐܘ ܠܒܘ ܠܐ ܒܣ ܟܘܒܐ ܐܕܡܘ ܠܓܘܫܡܘ، ܟܢܘܦܚ ܐܕܡܘ ܒܘ ܓܘܫܡܘ ܒܘܪ̈ܝܕܐ ܘܫܪܟܘ ܘܫܪܟܘ، ܕܡܬܢܚ ܐܘ ܒܪܢܘܫܘ، ܕܘ ܒܪܢܘܫܘ ܕܦܘܫ ܚܠܝܡܘ ܘܠܐ ܟܐܒܘ. ܐܘ ܠܒܘ ܟܬܠܗ ܣܘܟܘܠܘ ܚܪܢܘ، ܟܬܝܘ ܬܪܥܘ ܕܟܦܘܬܚ ܐܘ ܬܪܥܘ ܕܘ ܒܪܢܘܫܘ ܠܦܝ ܪܘܚܢܘܝܘܬܘ. ܡܘܟܐ ܣܬܐ ܟܚܘܙܝܢܐ ܡܩܡ 1700 ܫܢ̈ܐ، ܗܪ ܟܐ ܒܢܨܝܒܢ ܠܠܬܚ ܡܝ ܟܦܪܘ، ܠܠܬܚ ܡܘ ܛܘܪܘ ܕܐܝܙܠܘ، ܒܢܨܝܒܢ ܡܘܪ ܐܦܪܝܡ ܟܐܡܪ، ܦܓܘܬ ܚܘܫܘܒܝܟ، ܝܥܢܝ ܙܒܛܐ ܚܘܫܘܒܝܕܘܟ ܙܒܛܢ، ܘܕܚܘܣ ܢܘܢ ܣܝܬ ܠܒܘܟ، ܘܕܦܟܢ ܠܓܒ ܠܒܘܟ، ܡܘܒܝܢܢ ܠܒܘܟ. ܝܥܢܝ ܢܩܬ ܡܢ ܝܘ ܣܘܟܘܠܝܕܐ، ܝܥܢܝ ܐܘ ܠܒܘ، ܐܘ ܚܢܘܢܘ، ܐܝ ܚܢܝܐ، ܪ̈ܚܡܐ، ܚܘܣܘܢܘ، ܐܝܩܘܪܘ، ܚܘܒܘ، ܒܣܝܡܘܬܘ، ܬܪܒܝܬܘ، أخلاق، ܗܢܝ ܟܠܗ ܦܝܪ̈ܐ ܕܘ ܠܒܘ ܝܢܐ. ܡܘܟܐ ܣܬܐ ܡܘܪ ܐܦܪܝܡ ܐܝܢܐ ܩܕ ܟܚܘܙܝܢܐ ܟܐܡܪ، ܕܡܝܢܐ ܟܕܘܬܐ ܠܝ فكر، ܟܕܐܡܪ ܦܠܢ ܡܕܐ ܗܘܟܐ ܣܡ ܝܘܣܦ ܗܘܟܐ، ܐܘ ܢܝܢܘܐ ܟܕܘܬܐ ܠܟ فكر، ܗܘܟܐ، ܗܘܟܐ، ܡܘܪ ܐܦܪܝܡ ܬܡܐ ܟܡܫܪ ܐܥܠܝ ܘܐܥܠܟ ܘܥܠ ܟܠܝܢܐ، ܡܘ ܪܒܝܕܢ ܠܘ ܢܥܝܡܝܕܢ، ܟܐܡܪ ܐܝܢܐ ܩܕ ܕܘܬܐ فكر ܠܐ ܛܘܒܘ، ܘفكر ܕܝܕܘܟ ܠܐ ܣܝܡܬ إجراءات، ܝܥܢܝ ܠܐ ܡܛܒܩܬ ܠܗ ܠܚܝ̈ܐ، ܡܘܒܝܠܗ ܟܝܬܘ ܚܕ ܓܘܫܡܘ، ܟܝܬ ܗܕܘܡܘ، ܐܫܡܐ ܠܒܘ، ܕܦܟܐ ܠܬܡܘ، ܘܬܡܘ ܟܡܚܠܛ ܒܚܢܝܐ، ܟܡܚܠܛ ܒܘ ܚܢܘܢܘ، ܒܪ̈ܚܡܐ، ܒܘ ܚܘܣܘܢܘ، ܒܘ ܐܝܩܘܪܘ ܕܚܝ̈ܐ، ܐܝܢܐ ܩܝܘ ܐܘ فكراܘ ܗܟܐ ܥܓܝܩܘ ܟܢܘܛܦ، ܘܗܬ ܟܡܬܢܘܚܬ، ܘܠܐ ܟܣܝܡܬ ܦܘܕܘ، ܘܠܐ ܟܡܟܝܒܬ ܢܘܫܐ ܘܠܘ ܪܘܚܘܟ. ܝܥܢܝ ܗܬܐ ܟܝܒܝ ܕܐܡܪܢܘ ܡܘ منطق ܕܝ ܡܪܕܘܬܘ ܣܘܪܝܘܝܬܘ، ܒܣ ܟܕ ܟܘܕܥܬ ܐܘ ܠܒܘ، ܐܢܐ ܢܩܬ ܒܝܐ ܐܝ ܝܕܥܬܘܢܐ ܗܟܐ ܓܒܝܢܐ ܗܟܐ ܓܒ غير ܢܘܫܐ ܣܬܐ، ܢܩܬ ܐܘ ܠܒܘ ܚܕܝ ܪܘܚܘ ܣܬܐ ܟܡܝܬܩܒܠ. ܝܥܢܝ ܐܝܢܐ ܩܕ ܟܡܝܢܐ ܥܝܢܘ ܕܘ ܠܒܘ، ܓܠܒܐ ܟܘܪܐ ܩܘܙܕܝܢܐ ܥܝܢܘ ܕܝ ܪܘܚܘ. ܝܥܢܝ ܥܝܢܘ ܕܠܒܘ ܕܘܝܘ ܦܬܝܚܬܘ، ܐܘ ܟܝܬ ܐܘ ܒܪܢܘܫܘ ܕܗܘܐ ܪܘܚܢܘܝܘ. لأنه ܟܘܕܥܬ ܐܘ ܒܪܢܘܫܘ، ܓܠܒܐ ܟܘܪܐ ܐܚܢܢ ܟܚܫܒܝܢܐ ܓܘܫܡܢܘܝܐ ܝܢܐ، ܦܓܪܢܘܝܐ ܝܢܐ. ܗܢܘ، ܠܓܘܪܢ ܕܝ منطق ܕܐܘܢܘ ܕܝܠܦܢܘ ܡܢ ܢܒܘܗܘܬܘ ܘܡܢ ܡܠܦܘܢܐ ܕܘ ܠܫܢܘ ܣܘܪܝܘܝܘ ܣܦܝܪ̈ܐ ܘܡܗܝܡܢ̈ܐ ܛܘܒ̈ܐ، ܐܘ ܒܪܢܘܫܘ، ܐܘ ܓܘܫܡܢܘ، ܐܘ ܦܓܪܢܘ، ܬܠܒܫܬܘܝܘ، ܠܒܘܫܘܝܘ، ܕܝ ܪܘܚܘ. ܡܘܟܐ، ܐܘ ܝܘܣܦ، ܐܝ ܢܝܢܘܐ، ܘܓܠܘ، ܘܠܚܕܘ، ܘܫܪܟܘ، ܐܘ ܒܪܢܘܫܘ ܟܠܗ، ܪܘܚܘܝܘ. ܒܪܢܘܫܘ ܕܓܠܘܫ ܪܘܚܘܝܘ. ܡܘܟܐ، ܐܘ ܒܪܢܘܫܘ، ܥܝܢܘ ܕܘ ܠܒܘ ܕܠܐ ܡܦܬܘܚܘ، ܘܥܝܢܘ ܕܘ ܠܒܘ ܕܠܐ ܡܦܬܘܚܘ، ܐܘ ܒܪܢܘܫܘ ܠܐ ܝܒܐ ܚܘܙܘ ܡܕܢܘ ܒܓܘ ܕܪܘܚܗ. ܡܘܟܐ ܟܦܘܫ ܡܨܪܘ ܒܣ ܒܘ ܦܓܪܘ، ܘܟܙܝܘ ܟܕ ܡܦܕܝܠܟ ܒܬܪ ܪܓܝܓܘܬܘ، ܘܒܬܪ ܡܟܠܘܢܐ، ܘܒܬܪ ܟܝܦ، ܘܒܬܪ ܡܕܘܢܐ ܐܚܪܢܐ، ܘܐܡ ܡܕܘܢܐ ܛܘܒܐ ܕܚܝ̈ܐ ܕܟܘܒܠ ܠܗ ܦܨܝܚܘܬܘ، ܕܟܘܒܠ ܠܗ ܚܠܡܘܢܘ، ܕܟܡܙܕܝ ܠܗ، ܐܘ ܒܪܢܘܫܘ ܟܛܘܥܐ ܘܟܦܘܗܐ. ܡܘܟܐ ܓܠܒܐ ܡܗܘܡܝܘ، ܘܐܝ ܥܝܢܘ ܕܘ ܠܒܘ ܕܡܦܬܘܚܘ ܥܡ ܐܘ ܒܪܢܘܫܘ، ܘܕܐܘ ܒܪܢܘܫܘ ܕܚܘܙܐ ܪܘܚܗ ܬܡܘ ܒܥܝܢܝܘ، ܘܟܘܫܦ ܪܘܚܗ، لأنه ܐܝܢܐ ܩܝܘ ܟܚܘܙܐ ܐܘ ܡܫܝܚܝܕܗ ܠܘܓܠ ܕܝܕܗ، ܐܘ ܐܠܘܗܝܕܗ ܠܘܓܠ ܕܝܕܗ، ܟܚܘܙܐ ܐܝ ܡܠܟܘܬܘ ܕܐܠܘܗܘ ܠܘܓܠ ܕܝܕܗ، ܘܐܝܢܐ ܩܕ ܐܘ ܒܪܢܘܫܘ ܚܙܐ ܠܗ ܡܕܘܢܢܝ، ܟܘܐ ܡܘܢܘ ܓܒܝܘ، ܝܥܢܝ ܟܘܐ ܒܪܢܫܐ ܛܒܐ ܠܪܘܚܗ ܘܠܚܕܪܗ ܘܒܘܪܟܬܐ ܠܚܝ̈ܐ. ܐܝܢ. ܡܠܦܢܐ، ܝܘܡܐ ܗܘ ܩܪܐ ܠܝ ܟܬܒܬܐ ܡܕ ܟܬܘܒܐ ܝܠܘܟ ܥܠ ܐܝ ܪܘܚܐ. ܡܘܚܐ ܒܥܘܢܐ ܕܡܫܐܠܐ ܠܘܟ ܐܘ ܫܘܐܠܢܐ ܣܬܢܐ. ܟܝܬܐ ܐܢܫ̈ܐ ܟܡܝ ܐܝ ܪܘܚܐ ܠܐ ܟܝܘ ܐܠܨܝܬܐ ܐܘ ܠܝܬܐ ܪܘܚܐ ܒܠܟܐ ܐܘ ܐܠܨܝܐ ܐܘ ܓܫܡܝܐ. ܡܦܢܐ ܠܘܟ normal ܒܣ ܠܫܢܘܟ ܐܘ أساس ܐܝ ܪܘܚܝܐ ܐܘ ܐܘ ܓܫܡܝܐ. ܘܐܝܢܐ ܩܕ ܡܫܐܠܝܢܐ ܠܘ أساس، ܐܘ ܡܕܐ ܡܩܘܝܢܐ أساس ܝܘ. ܐܝ ܫܬܐܣܬܐ ܡܩܘܝܢܐ. ܐܝ ܪܘܚܐ ܡܩܘܝܢܝܬܐ ܝܘ ܟܦܝܫܐ، ܠܐ ܡܘܝܬܬܐ ܝܘ ܟܡܝܢܐ ܠܓܡܝܬܐ. ܡܐܠܗܐ ܐܬܝܐ ܟܕܥܪܐ ܠܐܠܗܐ، ܒܣ ܐܘ ܦܓܪܐ ܥܦܪܐ ܝܘ ܟܕܥܪ ܠܘ ܥܦܪܐ. ܘܟܡܚܠܛ ܒܘ ܟܝܢܐ، ܟܣܘܡܝ 99 ܕܐܟ ܕܓܠܙܡ. ܝܥܢܝ ܠܐ ܒܝܕܘܡܢܐ ܐܢܐ ܩܐ ܐܘ أساس ܪܘܚܐ ܝܘ. لأنه ܐܠܗܐ ܗܘ ܢܦܚ ܠܗ ܐܝ ܪܘܚܬܐ ܒܘ ܒܪܢܫܐ ܗܘܟܐ ܟܡܗܝܡܢܝܢܐ. ܒܣ ܐܚܢܐ ܗܘܠ ܕܟܬܢܐ ܒܘ ܥܠܡܢܐ، ܗܘܠ ܕܟܬܢܐ ܒܚܝ̈ܐ، مجبور ܪܚܡܢܐ ܪܘܚܝ. ܟܕ ܡܫܝܚܐ ܕܟܐܡܪ، ܐܚܒ ܢܦܫܘܟ، ܐܚܒ ܩܪܝܒܘܟ ܐܟ ܢܦܫܘܟ. ܝܥܢܝ ܡܝܩܡ ܕܪܚܡܢܐ ܐܘ مقابل ܓܠܙܡ ܪܚܡܢܐ ܪܘܚܝ. ܝܥܢܝ ܡܢ ܝܘ ܣܘܟܠܐ، ܐܝܢܐ ܩܕ ܡܝܩܡ ܟܝܟܐ ܣܬܐ ܕܐܡܪ ܠܢ، ܐܘ ܒܪܢܫܐ ܐܝ ܥܝܢܐ ܕܝ ܪܘܚܐ ܡܦܬܘܚܐ ܥܡܗ، ܘܟܫܦ ܪܘܚܗ ܘܕܚܙܐ ܪܘܚܗ، ܐܝܢܐ ܩܐ ܟܥܒܪ ܬܡܐ، ܟܚܙܐ ܐܝ ܪܘܚܝܕܐ، ܡܕ ܚܙܐ ܠܗ ܐܝ ܪܘܚܝܕܐ ܗܘ ܚܝܠܐ ܐܠܗܝܐ ܝܘ، ܒܗܪܐ ܐܠܗܝܐ ܝܘ، ܚܢܢܐ ܐܠܗܝܐ ܝܘ، ܚܘܫܢܐ ܝܘ، ܐܝܬܘ ܡܕܐ ܚܪܝ ܘܙܓܠ ܬܡܐ. ܐܝܢܐ ܩܐ ܝܘ ܒܪܢܫܐ ܟܚܙܐ ܐܝ ܚܘܒܝܕܐ ܒܪܘܚܗ، ܘܐܝܩܪܝܕܐ ܒܪܘܚܗ، ܐܝ ܩܝܡܝܕܐ ܒܪܘܚܗ، ܟܘܐ ܠܗ ܚܢܢܐ ܠܦ ܪܘܚܗ ܘܠܦ ܐܢܫ̈ܐ. ܐܝܢܐ ܩܐ ܝܘ ܒܪܢܫܐ ܟܘܐ ܡܪܐ ܠܘ ܦܓܪܝܕܐ ܣܬܐ ܙܕ. ܝܥܢܝ ܐܝܢܐ ܩܐ ܐ ܣܘܟܠܐ ܕܝ ܪܘܚܐ ܕܡܕܒܪܝ ܐܘ ܦܓܪܐ ܘܗܢܐ ܕܡܝܢܐ غلبة ܡܢ ܡܠܦܢ̈ܐ ܝܕܥܬܢ̈ܐ ܕܠܫܢܐ ܣܘܪܝܝܐ ܟܬܘܒܐ ܡܕܘܢܢܝ. ܕܝܠܢܐ ܐܝܬ ܒܪ ܥܒܪܝܐ، ܟܒܝ ܡܢܛܝܢܐ ܠܘ ܒܠܐ، ܐܝܣܚܩ ܕܢܝܢܘܐ، ܦܝܠܟܣܝܢܘܣ ܕܡܒܘܚ. ܝܥܢܝ ܐܝܢܐ ܩܕ ܐܘ ܒܪܢܫܐ ܒܣ ܣܘܟܠܐ ܕܝ ܪܘܚܐ ܕܡܕܒܪ، ܟܕ ܡܝܩܡ ܟܝܟܐ ܕܐܡܪ ܠܝ، ܐܘ ܦܓܪܐ ܣܬܐ ܟܘܐ ܦܨܝܚܝܐ ܘܫܦܝܪܐ ܘܚܠܝܐ. ܐܚܢܐ ܠܐ ܡܗܡܝܢܐ ܠܐ ܐܘ ܦܓܪܐ ܘܠܐ ܐܝ ܪܘܚܐ. ܒܣ ܓܠܙܡ ܕܒܝܢܐ ܚܝܠܐ ܠܬܪܝ ܒܥܝܢܝ ܙܒܢܐ، ܒܣ ܡܝܕܝܢܐ ܚܝܠܐ ܘܣܘܟܠܐ ܘܪܥܝܢܐ ܡܢ ܣܘܟܠܐ ܕܝ ܪܘܚܐ، ܡܩܘܝܢܐ ܐܝ ܪܘܚܐ ܘܐܘ ܦܓܪܐ ܥܡ ܚܕܕܐ. ܝܥܢܝ ܗܘܐ ܠܢ balance، لأنه ܐܝܢܐ ܩܕ ܠܐ ܡܫܚܢܐ ܐܘ ܦܓܪܐ، ܕܠܐ ܠܒܫܢܐ ܓܘܠܐ، ܕܠܐ ܐܟܠܢܐ ܡܘܟܠܐ، ܗܢܝ ܠܐ ܟܘܐ. ܐܘ ܦܓܪܐ ܟܬܠܗ ܣܢܝܩܘܬܝܕܐ، ܘܐܝ ܪܘܚܐ ܟܬܠܗ ܣܢܝܩܘܬܝܕܐ. ܐܢܐ ܩܐ ܐܚܢܐ ܠܝܒܢ، ܘܒܘ ܟܬܒܐ ܩܕܝܫܐ ܡܫܝܚܐ ܟܐܡܪ ܠܘ ܒܠܚܡܐ ܒܠܚܘܕ ܚܝܐ ܒܪܢܫܐ. ܐܘ ܟܝܕ ܐܘ ܒܪܢܫܐ ܣܢܝܩܐ ܝܘ ܠܘ ܠܚܡܐ، ܝܥܢܝ ܠܘ ܡܘܟܠܐ، ܠܝܠܐ ܩܡ ܡܕܢ̈ܐ ܐܚܪ̈ܢܐ، ܐܝ ܥܝܢܐ ܕܘܠܒܐ ܕܡܦܬܘܚܐ ܥܡܗ، ܘܐ ܣܘܟܠܢ̈ܐ ܕܝ ܪܘܚܐ ܕܚܙܠ ܠܗ ܒܪܘܚܗ، ܘܡܬܪܣܐ ܪܘܚܗ ܘܡܩܘܐ ܪܘܚܗ ܒܝܕܥܬܬ̈ܐ، ܘܐܚܐ ܝܕܥܢܐ ܩܐ ܝܘ ܟܕܘܢ ܒܣܝܡܐ، ܘܦܨܝܚܝܐ ܘܬܢܝܚܝܐ، ܕܘܐ ܠܗ ܥܣܩܘܬܐ ܡܕܢ̈ܐ ܣܬܐ ܚܝܦܐ ܓܘܠܒܐ. ܫܪܠܐ ܝܘ، ܬܪܝ ܡܕܢ̈ܐ ܕܟܡܟܡܠܝ ܚܕܕܐ ܝܘ، ܓܠܒܐ ܐܠܨܝܐ ܝܘ. ܡܠܦܢܐ، ܚܒܪܐ ܕܡܪܕܘܬܐ، ܐܝܢ، ܚܒܪܐ ܕܡܪܕܘܬܐ، culture، ܒܘ ܠܫܢܐ ܣܘܪܝܝܐ، ܡܢ ܝܘ ܐܘ ܣܘܟܠܝܕܐ، ܡܢ ܟܠܙܡ ܦܗܡܝܢܐ ܡܘ ܡܕܢܐ؟ ܬܘܕܝ ܕܫܪܐ ܕܐܓܝ ܠܘ ܫܘܐܠܐ، ܓܠܒܐ ܐܠܨܝܐ. ܟܘܕ ܕܐܚܢܐ ܓܠܒܐ ܣܬܐ ܒܠܟܐ ܥܣܩܘܬܝܕܢ ܝܡܝܢܐ ܘܣܡܠܐ ܠܐ ܟܥܒܪܢܐ ܒܙܒܘܬܐ ܓܠܒܐ ܥܡܝܩܐ. ܓܠܒܐ ܚܒܪ̈ܐ ܥܠ ܕܘ ܣܘܟܠܬܐ ܡܐܝܬ ܓܒܝܢܐ ܐܘ ܬܒܝܪ ܓܒܝܢܐ، ܐܘ ܗܘܟܐ ܡܫܘܚܝܬ ܐܣܒܪܓ ܝܘܠܦܝܢܐ ܠܗ، ܠܐ ܟܘܕܥܝܢܐ ܐܘ ܣܘܟܠܬܐ، ܠܐ ܟܥܡܩܝܢܐ ܒܘ ܚܝܠܐ ܕܘ ܣܘܟܠܐ، ܕܡܝܢܐ ܟܬܠܘܟ ܓܘܙܐ، ܐܘ ܓܘܙܐ ܒܣ ܦܝܫܬ ܠܗ ܓܘܙܐ، ܕܠܐ ܛܘܪܬ ܠܗ ܠܝܒܘܟ ܡܢܦܩܬ ܐܩܢܘܢܝܕܐ، ܘܠܒܐ ܕܘ ܓܘܙܐ ܠܝܒܘܟ ܐܟܠܬ ܠܗ، ܘܛܥܡܐ ܕܘ ܓܘܙܐ ܠܐ ܟܡܝܕܬ ܠܗ. ܗܘܟܐ ܣܬܐ ܟܠ ܚܒܪܐ، ܟܠ ܬܟܢܐ ܒܘ ܣܘܪܝܝܐ ܟܬܠܗ ܐܘ ܚܝܠܝܕܐ، ܐܘ ܣܘܟܠܝܕܐ، ܐܘ ܛܥܡܝܕܐ. ܘܚܒܪܐ ܕܝ ܡܪܕܘܬܐ، ܗܘܠܗ ܠܝ هيجان ܓܠܒܐ ܐܝܢܐ ܩܕ ܡܦܬܟܪ ܠܝ ܒܗ، ܘܗܢܘ ܗܘܝ ܣܒܒ ܥܠܬܐ ܕܟܬܒܢ ܟܬܒܢܐ ܕܘ ܚܪܝܐ ܕܦܪܣ ܠܝ، ܐܝܕܐ ܒܬܪܝ ܠܫܢ̈ܐ، ܒܘ ܣܘܪܝܝܐ ܒܘ ܬܘܪܟܝܐ. ܟܕ ܟܬܝܘ ܝܕܝܥܐ، ܐܝ ܝܕܥܬܢ̈ܐ ܐܘ ܗܢܝ ܕܟܘܕܥܝ ܒܘ ܠܫܢܐ ܣܘܪܝܝܐ، ܟܬܠܢ ܡܠܬܐ ܪܕܐ ܒܘ ܣܘܪܝܝܐ. ܚܘܪ، ܡܠܬܐ ܪܕܐ، ܡܗܠܟ ܠܗ، ܒܘ ܛܘܪܝܐ ܟܡܝܢܐ ܡܗܠܟ ܠܗ. ܐܙܝܐ ܒܘ ܕܪܒܐ. ܘܟܬܠܗ ܣܘܟܠܐ ܐܚܪܢܐ، ܡܐܕܒ ܠܗ، ܡܘܠܦ ܠܗ، ܗܘܠܗ ܠܗ ܚܟܡܬܐ، ܗܘܠܐ ܝܠܗ ܬܪܒܝܬܘ، ܗܘܠܐ ܝܠܗ ܝܘܠܦܢܘ، ܗܢܝ ܚܘܒܢܘ. ܘܡܪܟܝ، ܐܝܢܐ ܩܕ ܐܝܐ ܕܚܬܘܢܐ ܐܘ ܗܢܝ ܕܐܒܝ ܕܚܘܠܩܝ ܩܐ ܚܒܪܘ ܐܘ، ܐܢܐ ܩܐ ܠܐ ܟܘܕܥܢܘ ܡܐܝܢܐ ܕܘܪܘ ܝܘ ܐܘ ܚܒܪܢܘ ܕܪܝܫܘ، ܓܒ ܣܘܪܝܘܝܐ ܓܠܘܙ ܡܝܣܡ ܒܘܚܘܢܘ ܐܥܠܗ، ܟܡܬܝܩܢܘ ܓܠܒܐ ܥܬܝܩܘ ܝܘ ܓܒܝܢܐ، لأنه ܐܚܢܐ ܐܘ ܟܬܘܒܘ ܘܐܝ ܡܪܕܘܬܘ ܓܠܒܐ ܥܬܝܩܬܘ ܝܘ ܓܒܝܢܐ، ܫܝܬܘܢܘܝܬܘ ܝܘ، ܟܬܝܘ ܡܫܪܫܐ ܥܬܝܩܐ ܕܒܝܬ ܢܗܪܝܢ، ܒܣ ܠܝܬܠܝ ܥܘܕܘ ܒܘܚܘܢܘ ܡܕܐ ܚܕ ܐܝܕܥܬܘ ܕܘ ܒܝܢܘ، ܒܣ ܐܘܟܐ ܠܫܢܘܝܬ ܡܘ ܓܒܘ ܕܘ ܫܪܫܘ، ܕܘ ܝܘܒܘܠܘ ܕܝ ܡܠܬܘ، ܟܐ ܒܝ ܕܘܡܢܘ ܐܝ ܚܒܪܘ ܕܝ ܡܪܕܘܬܘ، ܕܟܬܝܘ ܟܘܠܬܘܪ، ܒܠܫܢ̈ܐ ܢܘܟܪ̈ܝܐ ܐܘ ܕܒܪܝܬܘ، ܟܘܬܐ ܡܝ ܡܠܬܘ ܡܬܝܒܠ، ܝܥܢܝ ܐܘ ܝܘܒܘܠܝܕܐ ܟܘܬܐ ܡܝ ܡܠܬܘ ܕܪܕܘ، ܕܟܬܝܘ ܚܕ ܡܠܝ ܡܗܠܟ ܠܗ، ܐܙܐ ܒܘ ܕܪܒܘ، ܡܐܕܒ ܠܗ، ܗܘܠܗ ܝܘܠܦܢܘ، ܗܘܠܗ ܐܝܕܥܬܘ، ܗܘܠܗ ܚܟܡܬܘ، ܘܗܘܠܗ ܫܘܒܘܝܘ، ܘܫܘܒܘܠܘ ܘܗܘܕܘܝܘ ܠܡܕܐ. ܐܢܐ ܩܐ ܐܝ ܡܪܕܘܬܘ ܗܢܝ ܟܠܗ ܝܘ. ܝܥܢܝ ܐܝܢܐ ܩܕ ܡܝܕܐ ܕܝ ܡܪܕܘܬܘ، ܚܘܙܕ، ܐܝܢܐ ܩܕ ܟܘܠܟ ܡܪܕܘܬܘ، ܡܗܠܟܬ ܒܘ ܕܪܒܘ، ܙܕ ܪܚܐ ܟܙܟ ܒܘ ܕܪܒܘ، ܙܕ ܟܘܠܟ ܚܘܒܘ ܠܦܪܘܚܟ، ܘܒܪܢܫܐ ܟܘܠܗ ܠܦܪܘܚܗ، ܠܦܢܘܫܗ، ܝܥܢܝ ܗܠܟܘ ܕܘ ܕܪܒܘ ܒܐܝܕܥܬܘ، ܒܣܘܟܘܠܘ، ܒܫܘܒܘܠܘ، ܕܘ ܐܝܩܘܪܘ ܘܕܘܚܠܘܢܘ ܕܚܝ. ܗܕܐ ܟܐ ܒܝ ܕܘܡܢܘ. ܘܗܢܝ ܓܠܒܐ ܕܪܝܫܐ ܝܢܐ ܓܒܝܢܐ ܒܘ ܠܫܢܘ ܣܘܪܝܘܝܘ، ܡܘܚܣܬܐ ܐܘܢܘ ܥܘܕܘ ܕܪܫ ܠܝ ܣܘܟܘܠܢܘ، ܗܡ ܒܘ ܬܘܪܟܘܝܘ، ܗܡ ܒܘ ܣܘܪܝܘܝܘ، ܡܘ ܡܢܛܩܢܘ، ܐܦܩܢܘ، ܘلأنه ܡܚܕ ܒܘܠܘ، ܝܡܝܢܘ ܣܡܘܠܘ، ܠܐ ܩܘܙܕܝܢܐ ܢܘܫܐ، ܐܝ ܕܘܟܬܘ ܕܟܝܬܘ ܒܨܝܪܘܬܘ ܕܝ ܡܪܕܘܬܘ، ܟܝܬܘ ܡܚܝܠܘܬܘ ܒܚܝܐ ܛܡܘ ܓܠܒܐ. ܐܝ ܩܪܬܐ ܕܟܬܠܗ ܒܨܝܪܘܬܘ ܕܝ ܡܪܕܘܬܘ، ܚܘܙܐ ܕܝܬ ܬܘ ܓܒܪܘ ܐܘ ܙܘܓܘ، ܓܠܒܐ ܒܪܝܫܬ ܚܕܘܕܐ ܝܢܐ. ܒܣ ܐܝ ܕܟܝܬ ܡܪܕܘܬܘ، ܓܠܒܐ ܟܝܬ ܡܣܬܟܠܘܢܘܬܘ. ܐܝ ܡܥܢܝܕܐ ܡܢܝܘ، ܐܝ ܡܣܬܟܠܘܢܘܬܘ ܟܬܝܘ ܡܝ ܐܝܕܥܬܘ، ܡܝ ܦܘܪܫܘܬܘ، ܡܝ ܚܟܡܬܘ. ܡܘܚܐ، ܐܘܢܘ ܟܬܒܠܝ ܒܘ ܟܬܘܒܘܣܬܐ، ܒܨܝܪܘܬ ܡܪܕܘܬܘ، ܐܝܡܘ ܝܘ ܕܩܛܪܐ ܘܕܒܠܒܘܠܐ. ܡܘܚܐ، ܓܠܘܙܡ ܐܝܟܘ ܕܘܝܢܐ، ܗܪܟܐ ܛܡܘ ܐܝܟܘ ܕܥܝܫܝܢܐ ܡܙܕܝܢܐ ܡܪܕܘܬܝܕܢ. ܘܕܠܘ ܐܝܕܥܬܘ، ܘܕܠܘ ܩܪܝܘ، ܬܘܠܟ ܙܝܕܘ. ܐܝܢ. ܡܠܦܘܢܘ ܐܝܢܐ ܩܐ ܣܡܝܢܐ ܬܚܪܙܬܘ ܕܝܠܘܢܝܬܘ، ܥܠ ܝܐ ܩܪܬܘ، ܐܝ ܫܘܝܘܬܘ ܒܓܘܗ ܕܝܐ ܩܪܬܘ، ܒܢ ܠܝܬܘ ܠܘ ܓܒܪܘ، ܟܠ ܡܕܐ ܥܝܫܬ ܐܝ ܩܪܬܘ ܣܘܪܝܝܬܘ ܐܝ ܕܪܒܘ ܟܠܘܙܡ ܗܘܝܘ ܡܫܓܘܠܝܢܐ ܒܣ ܢܩܠܐ ܥܠ ܐܘ ܡܕܢܘ، ܘܬܪܘܐ ܘܫܘܘܠܝܕܝ ܐܘ ܚܪܘܝܘܣܬܐ ܗܘܟܐ ܐܠܘܟ، ܠܫܢܘܟ ܐܘ ܣܘܟܘܠܘ ܘܐܘ ܪܘܙܘ ܕܚܝܐ ܡܢܝܘ؟ ܐܘ، ܫܘܘܠܘ ܓܠܒܐ ܪܒܘ ܝܢܘ ܠܢܘܐ، ܓܠܒܐ ܫܘܘܠܘ ܝܩܘܪܘ ܝܘ. ܛܒܝ، ܡܬܝܩܢܘ ܫܘܘܠܢܘ ܟܠ ܚܕ ܡܢܢ ܓܠܘܙܡ ܡܫܝܠ ܠܗ ܪܘܚܗ، ܗܬ ܡܫܝܠܬ ܠܗ ܪܘܚܟ. ܐܘܢܘ ܡܫܝܠ ܠܝ ܡܙܘܢܘ ܪܘܚܝ، ܡܫܝܠ ܠܝ ܪܘܚܝ، ܘܒܘ ܕܪܒܘܢܘ، ܟܝܟܐ ܝܥܢܝ ܟܐ ܒܝ ܕܘܡܢܘ ܚܣܡ ܩܦܠܝ، ܘܟܝܟܐ ܣܬܡܘܣܪܘ ܝܘ ܗܢܘ، ܒܘ ܡܕܐ ܕܟܣܡܢܘ ܒܘ ܫܘܓܠܘ ܐܘ ܒܘ ܥܡܠܘ ܕܥܘܕܘ ܕܩܘܝܡܢܘ ܐܝܒܗ، حتى ܒܟܬܒܬܐ ܕܟܘܬܒܢܘ، ܟܝܟܐ ܡܘܣܪܘ ܝܘ ܛܡܘ. ܛܒܝ ܕܘܡܢܘ ܐܘ ܣܘܟܘܠܘ ܕܚܝܐ، ܐܘ ܪܘܙܘ ܕܚܝܐ، ܒܘ ܬܫܥܝܬܘ ܕܝ ܢܘܫܘܬܘ ܓܠܒܐ ܢܘܫܐ، ܢܗܝܪ̈ܐ، ܝܠܝܦ̈ܐ، ܣܦܝܪ̈ܐ، ܓܒܝܢܐ ܘܓܒܢ ܢܘܫܐ ܒܒܪܝܬܘ ܟܠܗ، ܡܬܥܒܐ ܗܘܢܝܐ ܒܡܕܘܢܢܝ. ܘܫܘܘܠܘ ܪܒܘ ܝܘ ܗܢܘ، ܘܒܪܢܫܐ ܡܘ ܝܘܡܘ ܕܘܬܐ، ܗܘܠ ܕܙܐ ܡܘ ܥܠܡܢܘ ܘܫܘܘܠܢܘ ܓܠܘܙܡ ܡܫܝܠ ܠܗ ܪܘܚܗ. ܒܣ ܐܝܢܐ ܩܕ ܐܬܝܢܐ ܐܘܢܘ ܚܕ ܝܘܣܦ، ܐܝܟܘ ܚܙܐ ܠܝ ܐܘ ܣܘܟܘܠܘ ܕܚܝܐ، ܐܘܢܘ ܚܙܐ ܠܝ ܐܘ ܣܘܟܘܠܘ ܕܚܝܐ، ܕܚܘܙܢܘ ܪܘܚܝ ܘܡܟܫܬ ܡܢܘ ܦܩܢܘ، ܚܕ ܟܘܡܪ ܡܘܪ ܐܦܪܝܡ، ܦܚܘܬ ܚܘܫܘܒܝܟ ܘܕܚܘܣܢܘܢ ܣܝܬ ܠܒܘܟ. ܐܗ ܚܘܫܘܒܝܕܘܟ، ܐܗ ܪܥܝܘܢܝܕܘܟ ܙܒܛܢ ܘܬܦܩܢ ܓܒ ܠܒܘܟ. ܘܐܘ ܪܘܙܘ ܕܚܝܐ ܒܘ ܠܒܘ ܕܘ ܒܪܢܫܐ ܝܘ، ܐܘ ܪܘܙܘ ܕܚܝܐ ܒܘ ܦܬܘܚܘ ܕܝ ܥܝܢܘ ܕܘ ܠܒܘ ܝܘ، ܘܚܕ ܚܘܙܐ ܪܘܚܗ، ܒܣ ܕܣܘܝܡ ܡܕܐ ܛܘܒܘ ܠܚܝܐ. ܡܩܡ ܐܚܝܐ. ܕܒܘܢܐ ܪܘܚܗ ܛܘܒܘ ܘܒܘܢܐ غير ܢܘܫܐ ܛܘܒܘ. ܝܥܢܝ ܗܢܘ ܟܐ ܒܝ ܕܘܡܪܢܘ. ܒܣ ܐܝܢܐ ܩܕ ܐܬܝܢܘ ܠܘ منطق ܪܘܚܘܢܘܝܘ، ܐܘ ܪܘܙܘ ܕܚܝܐ، ܐܘ ܣܘܟܘܠܘ ܕܚܝܐ ܓܒܝܢܐ، ܐܚܢܐ ܒܡܫܝܚܘܝܘܬܘ، ܗܬ ܚܘܬܘ ܕܡܫܝܚܘ ܗܬ. ܐܘܢܘ ܐܚܘܢܘ ܕܡܫܝܚܘ ܢܘ. ܠܟ ܡܗܡ ܐܘ ܒܪܢܫܐ ܒܐܝܢܐ ܕܪܓܘ ܟܬܝܘ، ܡܩܐ ܥܬܝܪܘ ܝܘ، ܡܩܐ ܡܣܟܝܢܘ ܝܘ، ܡܢ ܟܬܠܗ ܡܢ ܠܬܠܗ. ܐܘ ܐܚܘܢܘ ܕܡܫܝܚܘ ܟܬܠܗ ܐܘ ܐܝܩܘܪܝܕܐ. ܐܝ ܚܘܬܘ ܕܡܫܝܚܘ ܟܬܠܗ ܐܘ ܐܝܩܘܪܝܕܐ. ܠܟ ܗܘ ܕܝܫܐ ܕܘ ܐܝܩܘܪܢܘ ܢܝܢܘܐ. ܗܟܐ ܚܘܬܘ ܕܡܫܝܚܘ ܗܬ ܓܕܘܕܐ ܐܘ ܐܝܩܘܪܢܘ، ܘܡܘ ܐܝܩܘܪܢܘ ܓܢܘܦܩܕ ܠܚܝܐ، ܐܝܢܐ ܩܐ ܝܘܟ ܚܘܙܬ ܐܘ ܣܘܟܘܠܘ ܕܚܝܐ ܡܩܐ ܒܣܝܡܘ ܝܘ. ܘܐܘܢܘ ܣܐ ܥܝܢܝ ܡܕܐ. ܡܘ ܡܡܛܩܢܘ ܐܘܢܘ ܟܚܪܢܘ، ܘܠܢܘ ܐܝܢܐ ܩܕ ܐܘ ܒܪܢܫܐ ܕܡܩܒܠ ܪܘܚܗ ܐܚܘܢܘ ܕܡܫܝܚܐ ܟܘܐ ܐܝܙܓܕܘ ܕܝ ܒܣܝܡܘܬܘ، ܕܝ ܚܢܝܐ، ܕܘ ܚܘܣܘܢܘ، ܕܟܠ ܡܕܐ ܛܒܘ ܕܠܘ ܥܠ ܐܝ ܝܪ̈ܥܬܐ. ܐܝܢܐ ܩܝܘ ܐܘܢܘ ܠܝ ܒܡܦܬܟܪܢܘ ܡܕܐ ܠܘ ܛܒܘ، ܠܘ ܥܠ ܐܝ ܢܝܢܘܐ، ܘܠܘ ܥܠ ܐܘ ܓܝܡܝ، ܘܠܘ ܥܠ ܐܘ ܝܘܣܦ، ܠܘ ܥܠ ܐܘ ܓܠܘ، ܠܘ ܥܠ ܐܘ ܠܚܕܘ. ܘܠܘ ܥܠ ܒܝܬܘܝܐ ܘܠܘ ܥܠ ܢܘܟܪܘܝܐ. ܐܝܢܐ ܩܐ ܐܘ ܒܪܢܫܐ ܕܡܚܣ ܒܡܕܘܢܢܝ، ܘܐܝ ܪܘܚܝܕܐ ܕܘܝܘ ܚܡܥܬܘ ܒܡܕܘܢܢܝ، ܘܫܓܪܬܘ ܒܡܕܘܢܢܝ، ܐܘ ܒܪܢܫܐ ܟܘܐ ܐܝܙܓܕܘ ܕܐ ܛܒܘܬܘ، ܕܘ ܩܘܝܘܡܘ ܘܕܘ ܫܘܫܘܬܘ ܕܪܘܚܗ ܘܕܚܝ̈ܐ. ܝܥܢܝ ܐܘܢܘ ܗܪ ܟܚܙܐ ܠܝ ܐܘ ܣܘܟܘܠܘ ܕܚܝ̈ܐ، ܒܣ ܓܡܢܘ ܬܫܥܝܬܘ ܕܣܘܪܝܘܝܐ، ܟܝܬܘ ܚܝܐ ܒܚܬܘܢܘ ܦܪܢܫܘܝܘ، ܥܘܕܘ ܐܘܫܡܗ ܠܝ ܟܘܬܠ ܒܘܠܝ، ܒܣ ܓܠܘܙ ܒܠܟܐ ܚܪܢܘ ܢܩܐ. ܟܘܡܪ، ܐܘ ܡܕܐ ܛܒܘ ܕܐܣܘܪܝܘܝܐ ܗܘܐ ܠܝ ܢܘܫܘܬܘ، ܕܗܢ ܟܢܐ ܐܘ ܥܡܘ ܩܡܘܝܘ، ܕܗܘܐ ܐܘ ܒܗܪܘ ܕܘ ܫܘܫܘܬܘ ܕܘ ܪܥܝܘܢܘ ܠܚܝ̈ܐ ܢܘܫܘܝܐ. ܡܘܚܐ، ܐܘ ܣܘܟܘܠܘ ܘܐܘ ܪܘܙܘ ܕܚܝ̈ܐ، ܐܘ ܫܘܫܘܬܘܝܘ ܕܐܘ ܒܪܢܫܐ ܡܫܘܫܛ ܪܘܚܗ، ܘܒܘܢܐ ܪܘܚܗ ܒܣ ܣܘܟܘܠܢ̈ܐ ܕܡܠܢ، ܘܡܪܘܚܗ ܢܘܦܩ ܠܘ ܕܪܒܘ، ܒܡܪܕܘܬܘ، ܒܐܚܠܩ ܛܒܘ، ܒܬܪܒܝܬܘ ܛܒܬܘ، ܒܚܢܝܐ ܘܒܥܘܦܘܩܘ ܐܡܝܢܘ، ܐܝܬܐ ܒܙܓܠܝܐ ܘܦܪܫܘܢܘ ܕܐܟܬܘ ܓܒܪܘ، ܘܗܢܘ ܦܠܢܝܘ ܘܗܢܘ ܦܠܢܝܘ، ܘܢܘܦܚ ܪܘܚܗ ܘܡܪܡܪܡ ܪܘܚܗ، ܒܝܢܐ ܕܪܓܘ ܕܘܐ. ܐܘ ܣܘܟܘܠܘ ܕܚܝ̈ܐ ܒܡܫܝܚܝܘܬܘ ܓܐ ܒܝܢܐ ܐܝ ܡܟܝܟܘܬܘ. ܘܐܘ ܒܪܢܫܐ ܕܠܐ ܡܩܒܠ ܐܝ ܒܨܝܪܘܬܘ، ܠܝ ܒܕܘܐ ܡܟܝܟܘ. ܡܘܚܐ ܣܬܐ ܐܝ ܒܨܝܪܘܬܘ، ܐܝܢܐ ܩܕ ܚܘܙܝܢܐ ܠܗ، ܐܝܢܐ ܩܝܘ ܗܝܕܝ ܓܢܦܩܝܢܐ ܠܘ ܕܪܒܘ، ܓܡܫܘܫܛܝܢܐ ܘܓܒܘܢܝܢܐ ܪܘܚܝܢܐ ܓܠܒܐ ܛܒܬܘ، ܠܢܘ ܚܡܝܐ ܕܚܬܘܢܝܕܢ، ܡܨܥܢܐ ܕܝ ܡܪܕܘܬܘ ܣܘܪܝܘܝܐ ܬܘܡܝܚܘ ܪܒܘ ܥܡܝܩܘܪܘ، ܪܒܘ، ܟܘܡܪܢܘ ܐܠܘܗ ܡܚܣܐ ܠܗ، ܡܘܪܝ ܐܝܣܚܩ ܕܢܝܢܘܐ، ܟܘܡܪ ܡܟܝܟܘܬܘ ܐܨܠܘܝ ܕܐܠܘܗܘܬܘ. ܝܥܢܝ ܐܝ ܡܟܝܟܘܬܘ ܒܕܠܐ ܠܒܘܫܘ ܕܝ ܐܠܘܗܘܬܘ. ܐܝܢܐ ܩܕ ܐܘ ܒܪܢܫܐ ܡܘܛܐ ܠܛܡܘ، ܐܝܢܐ ܩܝܘ ܩܕܪ ܡܓܡܪ ܪܘܚܗ، ܡܫܘܫܛ ܪܘܚܗ، ܒܘܢܐ ܪܘܚܗ، ܘܡܪܘܚܗ، ܘܡܕܐ ܕܓܡܚܣ ܛܒܘ ܕܟܬܠܗ، ܕܘܒܐ ܠܗ ܠܚܝ̈ܐ. ܛܒܘ، ܒܐܝܩܪܘ، ܒܟܢܝܚܘܬܘ ܘܒܣܝܡܘܬܘ. ܗܢܘ ܝܘ ܐܘܢܘ ܕܦܗܡܢܘ ܡܝ ܪܘܚܝ ܘܡܝ ܡܪܕܘܬܘ ܣܘܪܝܘܝܬܘ، ܘܕܝܠܘܢܘ ܝܣܬܐ ܕܘܡܢܘ ܠܟ ܡܝ ܝܕܥܬܘܢܐ ܕܒܪܝܬܘ. ܝܥܢܝ ܩܘܪܝܢܘ ܟܬܘܒܐ ܝܣܬܐ ܓܠܒܐ ܦܪ̈ܝܫܐ، ܐܝܕܐ ܬܘܪܟܘܝܐ ܘܐܝܕܐ ܐܘܪܝܒܘܝܐ ܘܐܝܕܐ ܐܡܪܝܟܘܝܐ، تقريبا ܥܝܢܝ ܡܕܐ ܟܡܝ ܐܘ ܒܪܢܫܐ ܠܟ ܚܘܙܐ ܐܘ ܣܘܟܘܠܘ ܐܘ ܪܘܙܘ ܕܚܝ̈ܐ، ܐܝܢܐ ܩܕ ܠܘ ܚܘܫܘܒܐ ܛܒܐ، ܕܠܘ ܡܦܬܟܪ ܡܕܘܢܐ ܛܒܐ ܠܪܘܚܗ ܘܠܢܘܫܗ. ܐܘ ܟܝܬ، ܢܩܗܪܬܘ ܓܕܘܪܝܢܐ ܓܡܟܪܝܢܐ ܬܘܕܝ ܕܡܢܛܝܘܠܟ ܠܘ ܒܘܠܘ، ܐܘ ܦܬܓܘܡܐܘ ܕܘ ܒܪܐ ܒܪܘܝ ܕܟܘܡܪ، ܟܕ ܠܘ ܡܕܟܝܢܢ ܡܢ ܫܥܝܢܘ، ܠܘ ܡܬܩܝܢܢ ܡܢ ܡܥܝܢܘ. ܐܘ ܒܪܢܫܐ ܕܚܘܠܨ ܡܘܛܝܢܘ، ܕܘ ܐܓܘ، ܕܝ ܙܓܠܝܐ، ܕܝ ܕܠܝܚܘܬܘ، ܟܠ ܡܕܐ ܕܓܥܘܓܩ ܐܘ ܒܪܢܫܐ، ܘܡܘܛܐ ܠܘ ܡܥܝܢܘ ܕܟܬܝܘ ܐܝ ܪܘܚܘ، ܘܟܠ ܡܕܐ ܛܒܘ ܕܟܬܝܘ ܛܡܘ، ܘܚܝܠܘ، ܘܚܘܠܡܢܘ، ܘܝܕܥܬܘ، ܐܝ ܚܟܡܬܘ، ܘܫܝܢܘ، ܘܫܠܘܡܘ، ܐܘ ܒܪܢܫܐ ܕܚܘܙܐ ܠܗ ܒܪܘܚܗ ܘܕܘܒܐ ܠܗ ܠܒܪܝܬܘ، ܐܘ ܠܘ ܕܘܟܬܐ ܕܓܥܘܫ. ܝܥܢܝ ܗܬܐ ܐܘܢܘ ܦܗܡܢܘ ܒܣܒܪܘ ܕܩܕܪܢܘ ܕܘܒܝܢܘ ܦܘܢܘܝܘ ܠܫܘܠܝ. ܒܠܐ ܡܠܦܘܢܘ ܓܠܒܐ ܫܦܝܪܘ ܗܘܠܘܟ ܦܘܢܘܝܘ. ܐܘܢܘ ܣܬܢܐ ܕܘܫܪܘ ܠܘ ܗܢܝ ܟܡܘ ܫܢ̈ܐ ܟܡܫܝܠܘܢܘ ܥܠܡܐ ܠܢܝ ܗܘܚܐ ܟܡܢܩܝܢܐ، ܗܢܝ ܟܡܘ ܫܢ̈ܐ ܟܡܫܝܠܘܢܘ ܫܘܠܢ ܐܘܢܘ ܣܬܢܐ ܪܘܚܝ ܡܢܘ، ܡܝܟܘܢܘ، ܡܝܟܘ ܐܬܝܘܢܘ، ܠܝܟܘ ܓܕܙܝܢܘ. ܫܘܘܠܘ ܝܥܢܝ ܡܬܝܩܢܘܢܘ ܟܠ ܦܪܨܘܦܘ ܟܠܘܙܡ ܫܐܠ ܐ ܫܘܘܠܢܝ ܪܘܚܗ، ܐܘ ܣܘܟܘܠܘ ܕܚܝ̈ܐ ܡܢܝܘ ܠܫܢܝ، ܐܘ ܪܘܙܘ ܕܚܝ̈ܐ ܡܢܝܘ ܠܫܢܝ، ܡܩܐ ܟܡܝܕܝܢܐ ܛܥܡܘ ܡܚܝ̈ܐ، ܡܩܐ ܟܪܚܡܝܢܐ ܪܘܚܝܢܐ ܒܫܪܝܪܘܬܘ، ܠܘ ܒܐܢܘܢܘܝܘܬܘ، ܒܫܪܝܪܘܬܘ، ܩܕܪܝܢܐ ܪܚܡܝܢܐ ܐܘ ܡܩܒܠܝܕܢ ܣܬܐ، ܐܘ ܓܝܪܢܝܕܢ ܣܬܐ، ܕܘܐ ܠܢ ܐܝܩܪܘ ܠܚܕܘܕܐ، ܝܥܢܝ ܟܠܗ ܡܠܢܐ ܒܠܟܐ ܗܘܚܐ ܟܡܝܢܐ ܠܢ ܟܦܝܬܝܢܐ ܥܠܝܗ، ܒܣ ܟܠ ܚܕ ܡܢܝܗܝ ܙܒܘܬܘ ܠܬܚܪܙܬܘ ܝܘ ܕܚܝܪܐ ܛܥܠܐ. ܡܠܦܘܢܘ، ܬܝܡܐ ܫܘܠܝܕܝ ܡܛܝܢܐ. ܟܦܝ ܫܘܐܠܟ ܠܝܢܘܐ، ܟܦܝ ܫܘܐܠܟ ܐܘܢܘ ܣܬܐ ܕܘܡܢܘ ܠܟ، ܬܘܕܝ ܣܓܝ، ܡܢܛܝܢܘ ܠܘ ܒܘܠܘ، ܐܘܢܘ ܐܘܠܢܐ ܩܐ ܐܝܢܐ ܩܕ ܠܩܝܢܘ ܒܬ ܬܚܪܙܬܘܬܝܕܟ ܦܨܚ ܗܘܝܢܘ ܓܠܒܐ. ܩܝܘ ܦܨܚܢܘ. ܚܙܐ ܠܝ ܐ ܓܘܗܓܘܗ̈ܐ، ܐ ܡܕܢ̈ܐ ܕܥܘܕܪܐ ܕܡܪܠܟ، ܘܡܢܘܝܐ ܟܬܠܢ ܐܘܟܐ ܥܠܝܡܬܐ، ܚܘܬܐ، ܐܬܬܐ ܣܘܪܝܝܬܐ، ܟܠܗ ܒܘ ܕܪܒܢܐ، ܕܡܟ ܚܙܐ ܠܗ ܡܕܢ̈ܐ، ܪܙܐ ܡܕܥܚܝܐ، ܐܘ ܣܘܟܠܐ ܕܥܚܝܐ، ܢܦܝܩܐ ܒܘ ܕܪܒܐ. ܘܕܘ ܫܪܪܐ، ܐܢܐ ܟܕ ܡܪܠܝ ܐܝܢܐ ܩܕ ܚܙܐ ܠܝ ܐܘ ܡܕܢܐ، ܘܦܪܩ ܠܟ ܣܐ غلبة ܟܘܪܐ، ܐܘܢܢ ܐܘܪܫܢܐ، ܢܩܝܠ ܗܘܐ ܠܝ ܚܝܘܣܬܐ، ܝܥܢܝ ܗܘܐ ܠܝ ܬܘܕܝܬܐ ܠܘ ܦܠܚܢܐ ܕܟܣܝܡܝܬܐ، ܘܦܨܝܚܘܬܐ ܕܝ ܡܚܘܝܐ ܗܘܐ ܠܝ. غلبة ܡܗܘܡܝܐ ܐܘ ܡܕܐ ܕܡܪܠܟ، ܘܒܣܒܪܐ ܗܢܐ ܕܗܘܐ ܫܘܐܠܐ ܒܘܩܪܐ ܠܟܠܝܢܐ، ܘܕܗܘܐ ܫܠܡܐ ܘܫܝܢܐ ܠܟܠܝܢܐ، لأنه ܐܘ ܚܕ ܠܐ ܡܫܝܐ ܠܘ ܫܘܐܠܢܐ، ܠܐ ܟܚܙܐ ܐܘ ܦܘܢܝܘܣܬܐ. ܡܫܝܚܐ ܟܐܡܪ، ܚܘܫ ܢܬܦܬܚ ܠܟܘܢ. ܠܓܢ ܕܡܛܝܢܐ ܠܘ ܦܘܢܝܐ ܠܙܡ ܕܩܝܢܐ ܐܘ ܬܪܥܐ، ܐܝܢܐ ܩܕ ܟܘܪܚܝܢܐ ܟܚܙܝܢܐ، ܘܕܠܐ ܟܘܪܚܝܢܐ ܐܠܗܐ ܠܐ ܟܚܙܝܢܐ. ܐܝܢ. ܡܘܚܐ غلبة ܡܗܘܡܝܐ ܐܘ ܡܕܢܐ. ܐܝܢ ܡܠܦܢܐ. ܬܘܕܝ ܕܡܢܛܐ ܠܟ ܠܒܐ، ܠܐ ܦܨܝܚܐ ܝܢܐ ܕܗܘܝ ܥܡܝܟܘ ܒܬܚܪܙܬܬܐ، ܣܒܪܐ ܕܘ ܝܘܡܐ ܐܬܪܢܝܐ، ܫܡܙܡ ܐܘܢܣ ܦܨܝܚܐ ܝܢܐ. ܬܘܕܝ، ܐܘܢܣ ܐܢܐ ܟܘ ܒܥܝܢܐ ܠܡܦܪܓܢܝܕܢ ܟܠܗ ܕܦܨܝܚܝ ܥܡܝܢܐ، ܕܦܐܫܝ ܥܡܝܢܐ، ܬܘܕܝ ܣܓܝ ܐܠܝܟܘܢ ܣܬܢܐ، ܬܘܕܝ ܣܓܝ ܠܘ ܡܠܦܢܐ، ܗܝܣܬܐ ܕܦܪܫ ܠܗ ܐܘ ܙܒܢܝܕܐ، ܘܕܗܘܝ ܐܕܝܘܡܐ ܒܬܚܪܙܬܐ ܥܡܝܢܐ، ܣܘܘܕܐ غلبة ܒܣܝܡܐ ܗܘܐ ܐܠܝ ܣܬܐ ܘܝܠܝܦܢܐ ܡܕܢܐ ܣܬܢܐ ܐܕܝܘܡܐ، ܘܟܒܥܝܢܐ ܡܕܢܐ ܠܡܦܪܓܢܝܕܢ ܟܠܗ ܣܬܐ ܕܡܫܝܠܝܢܐ ܫܘܐܠܢ̈ܐ ܪܘܚܝܢܐ ܟܕܝ ܥܕܐ، ܘܕܡܢܣܝܢܐ ܕܡܩܦܝܢܐ ܟܠ ܚܕ ܐܘ ܫܘܐܠܝܕܐ، ܐܘ ܦܘܢܝܐ ܕܘ ܫܘܐܠܝܕܐ ܪܘܚܐ ܕܡܩܦܐ ܠܗ. ܡܠܦܢܐ، ܟܒܥܝܢܐ ܒܬܚܪܙܬܐ ܐܚܪܬܐ ܕܚܙܝܢܐ ܚܕܕܐ، ܘܡܦܪܓܢܐ ܪܚܝܡܐ ܗܬ ܣܬܢܐ ܗܘܠ ܬܚܪܙܬܐ ܐܚܪܬܐ ܘܙܒܘܬܐ ܐܚܪܬܐ. ܬܘܕܝ ܠܙܡܝܢܘܬܐ، ܬܘܕܝ ܠܙܡܝܢܘܬܐ ܕܢܝܢܘܐ، ܐܘܢܐ ܡܫܡܫܢܐ ܕܝ ܡܪܕܘܬܐ ܐܢܐ. ܟܚܫܒܢܐ ܪܘܚܝ ܡܫܡܫܢܐ ܕܝ ܡܪܕܘܬܐ، ܘܬܫܡܫܬܐ ܟܬܠܝ ܒܘ ܕܪܒܢܐ، ܐܝܢܐ ܩܕ ܗܬܘ ܚܘܙܝܬܘ ܛܘܒܐ ܘܕܘܠܟܘ ܥܡ ܒܪܙܘܓܝܕܟ ܨܒܝܢܐ ܠܘ ܡܕܢܐ، ܡܝܩܡ ܕܗܘܐ ܠܝ ܗܫ، ܐܘܢܐ ܣܓܡܥܝܐ ܐܢܐ ܐܘ ܙܒܢܝܕܝ، ܘܟܝܒܢ ܕܪܫܝܢܐ ܐܘܟܐ ܡܕܢ̈ܐ ܡܦܨܚܝܢܐ ܥܡ ܚܕܕܐ ܘܡܦܨܚܝܢܐ ܐ ܫܡܘܥܬܟܘ ܣܬܐ ܘܐܢܐ ܒܢܝ̈ ܕܘ ܥܡܝܕܢ ܐܘ ܚܕ ܕܓܪܘܚܡ ܕܩܘܢܐ ܝܘܬܪܢܐ ܩܝܠܐ. ܡܫܝܚܐ ܟܐܡܪ ܡܓܢ ܢܣܒܬܘܢ ܘܡܓܢ ܗܒܘܢ. ܐܚܢܐ ܗܝܒܐ ܠܝܢܐ ܕܠܙܡ ܕܗܒܝܢܐ. ܒܣ ܒܪܚܫܐ غلبة ܫܦܝܐ ܘܒܣܝܡܐ، ܕܘ ܩܘܝܡܐ ܘܕܘ ܫܘܫܛܐ ܘܕܘ ܪܘܒܝܐ ܕܝ ܢܦܫܐ ܘܕܝ ܪܘܚܐ ܕܘ ܒܪܢܫܐ. ܐܘܟܐ. ܐܝ ܐܝܕܚܬܐ ܚܡܩܐ ܕܗܘܐ ܠܗ ܐܝܕܚܬܐ ܡܠܦܢܐ ܐܝܢܐ ܩܕ ܛܘܪܐ ܠܗ ܒܠ ܚܘܕܐ ܪܘܚܐ، ܐܝܕܚܬܝܐ ܟܐ ܡܥܝܦܢܐ، ܟܐ ܦܝܫܐ، ܠܟ ܡܢܦܥܠ ܬܡܕܐ. ܒܣ ܟܠ ܕܗܒܬ ܠܗ ܠܓܝܪ ܢܫܐ ܕܡܚܝܪܬ ܠܗ، ܟܕ ܐܝ ܕܪܒܐ ܢܘܗܪܐ ܟܢܚܬ ܡܝ ܫܡܝܐ، ܟܡܢܗܠܘܟ ܙܬܪ، ܟܠܝܢܐ ܥܝܢܝ ܡܕܐ. ܟܠ ܚܕ طبعا ܒܘܠܝܬܐ ܕܟܬܠܗ ܒܘ ܡܕܐ ܕܟܣܝܡ، ܟܡܝܬܢܗܪ ܙܬܪ، ܟܐܬܐ ܠܗ ܓܠܝܘܢܐ ܛܘܬܪ، ܘܟܣܝܡ ܡܕܢ̈ܐ ܪܒܬܪ ܘܫܦܪܬܪ. ܝܥܢܝ ܡܩܕ ܟܗܒܝܢܐ، ܗܘܟܐ ܣܬܐ ܟܐܬܐ ܐܠܝܢܐ. ܬܘܕܝ ܠܡܪܝܐ. ܕܠܐ ܟܫܠܐ ܘܕܠܐ ܦܘܠܓܐ. ܐܘ ܡܕܐ ܕܡܪܠܟ ܗܘܟܐ ܝܘ، ܡܘܟܐ ܐܝܢܐ ܩܕ ܗܘܝܢܐ ܩܠܘܛܐ ܒܘ ܡܕܐ ܕܗܝܒܐ ܠܝܢܐ، ܐܘ ܡܕܐ ܕܗܝܒܐ ܠܝܢܐ ܟܡܫܩܠ ܡܢܝܢܐ. ܡܘܟܐ ܠܙܡ ܕܗܘܝܢܐ ܫܦܝܥܐ، ܠܐ ܩܠܘܛܐ، ܝܥܢܝ ܠܐ خسيس. ܘܠܓܢ ܕܙܝܕܝܢܐ، ܠܙܡ ܐܘ ܡܕܐ ܕܟܬܠܢ ܩܕܪܝܢܐ ܡܚܪܝܢܐ ܠܠܚܝܐ ܒܢܝܫܐ ܛܘܒܐ ܘܒܪܥܝܢܐ ܒܣܝܡܐ. ܗܘܟܐ ܝܘ ܡܠܦܢܐ. ܬܘܕܝ ܣܓܝ، ܚܙܝܐ ܪܚܝܡܐ، ܗܘܠ ܬܚܪܙܬܐ ܐܚܪܬܐ ܕܠܩܝܢܐ ܚܕܕܐ ܒܙܒܘܬܐ ܚܕܬܐ، ܟܘ ܒܥܝܢܟܘ ܝܘܡܘܬܐ ܒܣܝܡܐ، ܚܠܡܢܐ ܛܘܒܐ، ܦܘܫܘܢ ܒܫܠܡܐ.